ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܫܠܡܐ ܕܡܪܢ ܥܡ ܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ. ܒܥܐ ܠܝ ܒܫܦܩܬ ܕܡܪܢ ܝܫܘܥ ܡܫܝܚܐ ܕܗܡܙܡܢ ܒܘܬ ܚܕ ܡܠܘܐܐ ܪܒܐ ܐܢܢܩܝܐ، ضروري، ܘܝܠܗ ܬܚܘܬ ܫܡܐ ܒܪܢܫܐ ܒܝܠ ܓܒܝܬܐ ܕܦܪܕܝܣܐ ܘܓܗܢܐ. ܗܠܒܬ ܪܒܐ ܡܢܢ ܐܚܘܢܘ̈ܬܝ ܟܐ ܗܘܐ ܠܗܘܢ ܒܘܩܪ̈ܐ ܡܘܕܝ ܡܢ ܒܬܪ ܡܘܬܐ، ܘܗܠ ܐܝܬܢ ܦܪܣܬ ܩܐ ܫܦܩܬ ܘܪ̈ܚܡܐ ܩܐ ܚܕ ܒܪܢܫܐ ܕܝܠܗ ܚܪܒܐ، ܝܢ ܚܕ ܒܪܢܫܐ ܕܠܐ ܝܠܗ ܗܘܡܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܗܠ ܐܪ̈ܘܢܐ ܕܟܐ ܥܒܕܚ ܠܗܘܢ ܒܫܡܐ ܕܡܝ̈ܬܐ، ܝܢ ܦܘܠܚܢ̈ܐ ܛܒ̈ܐ، ܝܢ ܨܠܘ̈ܬܐ، ܟܐ ܫܚܠܦܝ ܡܢ ܐܗܘܠ ܕܡܝܬܐ، ܝܥܢܝ ܟܐ ܫܚܠܦܝ ܡܢ ܚܘܠܩܐ ܕܝܗ، fate، مصير ܕܝܗ؟ ܩܐ ܡܢܝ ܝܠܗ أولوية، ܩܕ، ܝܥܢܝ ܩܐ ܡܢܝ ܓܪܓ ܐܟܠܚ ܚܡ ܒܘܫ ܪܒܐ، ܒܝܕ ܨܠܘܬܐ ܘܒܝܕ ܨܘܡܐ ܘܒܝܕ ܦܘܠܚܢ̈ܐ ܛܒ̈ܐ ܘܐܪ̈ܘܢܐ، ܩܐ ܕܐܢܝ ܕܝܢܐ ܡܝ̈ܬܐ ܘܫܒܝܩܐ ܠܗ ܐܗܐ ܚܝܘܬܐ ܐܪܥܢܝܬܐ ܘܦܪܩܬܐ ܝܠܗ ܦܪܣܬ ܩܕܡܝܗܝ ܩܐ ܬܝܒܘܬܐ، ܝܢ ܓܪܓ ܥܒܕܚ ܨܠܚ ܘܨܝܡܚ ܘܐܪ̈ܘܢܐ ܟܠܗ ܩܐ ܕܐܢܝ ܕܝܢܐ ܗܠܐ ܒܚܝܐ، ܘܒܚܝܐ ܒܦܫܘܫܘܬܐ، ܝܥܢܝ بالفتور، ܘܪܚܩܐ ܡܢ ܡܫܝܚܐ ܘܣܢܝܩܐ ܝܠܗܝ ܠܫܚܠܦܬܐ ܘܣܢܝܩܐ ܝܠܗܝ ܠܦܘܪܩܢܐ ܘܠܬܝܒܘܬܐ. ܡܘܕܝ ܝܠܗ ܒܐܡܪܐ ܗܡܙܡܢ ܕܡܪܝܐ ܐܚܘܢܘ̈ܬܝ ܩܐ ܟܠܝܗܝ ܐܢܝ ܒܘܩܪ̈ܐ؟ ܐܚܘܢܘ̈ܬܝ ܥܙܝܙ̈ܐ، ܗܠܒܬ ܒܥܐ ܠܝ ܐܕܝܘܡ ܗܡܙܡܢ ܒܘܬ ܕܐܗܐ ܡܠܘܐܐ، ܣܒܒ ܒܚܙܝܐ ܝܘܢ ܐܕܝܘܡ ܝܘܡܐ ܩܕ ܪܒܐ ܡܦܫܡܢܬܐ ܝܠܗ ܕܪܒܐ ܡܢܢ، ܝܢ ܓܘ ܥܠܡܐ ܪܒܐ، ܠܐ ܝܢܐ ܒܚܝܐ ܒܚܘܒܐ ܫܪܝܪܐ، ܘܠܐ ܝܠܗܝ ܨܠܘܝܐ ܝܢ ܒܨܝܡܐ ܝܢ ܥܒܕܐ ܐܪ̈ܘܢܐ ܚܕ ܩܐ ܕܗܘ ܐܚܪܢܐ ܒܫܡܐ ܕܐܘܕܠܐ ܟܕ ܐܢܝ ܒܚܝܐ، ܘܩܕ ܗܘܝ ܣܒܒ ܩܐ ܦܘܪܩܢܐ ܕܐܘܕܠܐ. ܐܝܢܐ ܒܚܙܝܐ ܝܘܚ ܡܢ ܒܬܪ ܕܝܠܗ ܗܘܝܐ ܓܕܫܐ ܕܡܘܬܐ، ܝܢ ܒܬܪ ܕܝܠܗ ܗܘܝܐ ܡܘܬܐ ܘܒܦܪܫܐ ܐܗܐ ܒܪܢܫܐ ܫܢܘܝܐ ܝܠܗ، ܒܚܙܝܐ ܝܘܚ ܩܕ ܪܒܐ ܡܢܢ ܫܪܘܝܐ ܝܠܗ ܐܟܠܬܐ ܕܚܡ ܒܕܗܘ ܐܢܫܐ، ܐܘܦܢ ܕܝܠܗ ܚܪܒܐ، ܒܚܝܐ ܪܚܩܐ ܡܢ ܡܫܝܚܐ، ܘܝܠܗ ܒܕܟܪܗ ܘܒܨܘܡܗ ܘܒܨܠܘܬܗ ܘܒܐܪ̈ܘܢܗ، ܟܕ ܗܡܙܡܢ ܕܡܪܝܐ ܝܠܗ ܪܒܐ ܫܪܘܪܐ ܩܐܠܢ، ܝܠܗ ܪܒܐ ܨܦܝܬܐ ܒܘܬ ܕܐܗܐ ܡܢܕܝ. ܩܕ ܒܐܡܪܐ ܝܠܗ ܩܕ ܗܝܟ ܠܐ ܡܨܚ ܥܒܕܚ ܫܚܠܦܬܐ ܒܝܕ fate، ܒܝܕ مصير ܕܚܕ ܒܪܢܫܐ ܕܝܠܗ ܫܢܘܝܐ، ܣܒܒ ܦܝܫܠܗ، ܐܝܡܢ ܕܒܪܢܫܐ ܒܡܝܬܐ ܝܠܗ، ܦܝܫܠܗ ܦܣܩܬܐ ܘܩܛܝܥܬܐ ܡܢ ܩܕܡ ܥܕܢܐ ܒܘܬ مصير ܕܝܗ، ܒܘܬ ܐܗܘܠ ܕܝܗ، ܠܦܘܬ ܗܝܡܢܘܬܗ ܗܘ، ܝܥܢܝ حسب إيمان ܕܝܗ ܗܘ، ܘܦܘܠܚܢ̈ܗ ܗܘ ܕܝܠܗ ܦܠܝܚܐ ܡܢ ܩܕܡ ܥܕܢܐ ܗܠܐ ܗܘ ܒܚܝܐ ܓܘ ܥܠܡܐ. ܗܠܒܬ ܓܘ ܪܒܐ ܕܘܟܢ̈ܐ ܕܘܙ ܓܘ ܟܬܒܐ ܩܕܝܫܐ ܗܡܙܘܡܐ ܝܠܗ ܒܘܬ ܦܝܕܐ ܕܨܠܘܬܐ ܘܨܘܡܐ ܘܐܪ̈ܘܢܐ ܘܦܘܠܚܢ̈ܐ ܛܒ̈ܐ، ܘܟܡܐ ܐܝܬܠܗܘܢ ܟܪ ܩܐܠܢ ܐܚܢܢ ܗܠ ܐܚܢܢ ܒܚܝܐ. ܡܨܚ ܩܪܚ ܩܐ ܛܘܦܣܐ ܓܘ ܐܓܪܬܐ ܕܦܘܠܘܣ ܫܠܝܚܐ ܩܦܠܐܘܢ ܕ6 ܘܓܪܓܐ 18 ܒܐܡܪܐ ܝܠܗ: ܨܠܝܡܘܢ ܒܟܠ ܙܒܢܐ ܒܪܘܚܐ، ܘܗܪ ܒܐܗܐ ܗܘܝܬܘܢ ܒܥܒܕܐ ܫܗܪܬܐ ܒܟܠ ܚܡܠܬܐ ܘܦܪܦܠܬܐ ܒܕܠ ܕܟܠܝܗܝ ܩܕܝܫ̈ܐ. ܐܘܦܢ ܒܕܠ ܕܝܝ ܕܦܝܫܐ ܝܗܒܠܬܐ ܐܠܝ ܗܡܙܡܢ ܒܦܬܚܬܐ ܕܦܘܡܝ، ܕܒܓܘܪܐܬ ܡܟܪܙܢ ܣܪܐ ܕܐܘܢܓܠܝܘܢ. ܗܠ ܒܛܠܒܐ ܝܠܗ ܩܐ ܟܠܝܗܝ ܩܕܝܫ̈ܐ، ܣܒܒ ܟܠܝܗܝ ܐܢܫ̈ܐ ܡܗܘܡܢ̈ܐ ܐܚܘܢܘ̈ܬܝ، ܕܝܠܗ ܡܫܝܚܐ ܒܥܡܪܐ ܓܘܝܗܝ ܝܠܗ ܩܕܝܫ̈ܐ، ܘܗܠܒܬ ܝܠܗ ܐܘܦ ܩܐ ܓܢܗ ܒܛܠܒܐ ܗܝܪܬܐ ܒܨܠܘܬܐ ܩܕ ܐܠܗܐ ܝܗܒܠ ܩܕ ܫܩܠ ܓܘܪܐܬ ܩܕ ܡܨܐ ܡܟܪܙ ܒܚܒܪܐ ܕܡܪܝܐ، ܚܒܪܐ ܕܐܘܢܓܠܝܘܢ ܒܟܠ ܓܘܪܐܬ ܐܚܘܢܘ̈ܬܝ. ܘܗܪ ܗܕܟܐ ܐܚܘܢܘ̈ܬܝ ܒܚܙܚ ܩܕ ܨܠܘܬܐ ܝܠܗ ܪܒܐ ܐܠܨܝܬܐ، ܝܥܢܝ ܝܠܗ ܪܒܐ ܐܢܢܩܝܬܐ ܩܐ ܐܢܫ̈ܐ ܕܝܢܐ ܒܚܝܐ، ممكن ܗܘܝ ܢܦܝܠܐ ܓܘ ܚܛܝܬܐ ܕܠܐ ܡܘܕܐ ܠܡܘܬܐ، ܠܐ ܡܡܝܬܢܬܐ، غير مميتة. ܩܐ ܫܚܠܦܬܗ ܪܘܚܢܐܝܬ ܘܩܐ ܦܘܪܩܢܗ ܘܩܐ ܒܣܡܬܗ ܐܢ ܗܘܝ ܢܦܝܠܐ ܓܘ ܚܕ ܡܪܥܐ. ܩܐ ܛܘܦܣܐ ܡܨܚ ܩܪܚ ܓܘ ܐܓܪܬܐ ܕܡܪܝ ܝܥܩܘܒ، ܝܠܗ ܗܡܙܘܡܐ ܓܘ ܩܦܠܐܘܢ ܕ5 ܘܓܪܓܐ ܕ15 ܒܐܡܪܐ ܝܠܗ: ܘܨܠܘܬܐ ܕܗܝܡܢܘܬܐ ܒܬ ܡܚܝܐ ܠܗ ܗܘ ܕܝܠܗ ܡܪܝܥܐ، ܘܒܬ ܡܩܝܡ ܠܗ ܡܪܢ، ܘܐܢ ܚܛܝܬ̈ܐ ܥܒܝܕܐ ܝܠܗ ܒܬ ܦܝܫܝ ܫܒܝܩܐ ܐܠܗ. ܚܕ ܚܕܐ ܓܗܐ ممكن ܒܪܢܫܐ ܗܘܐ ܢܦܝܠܐ ܓܘ ܡܪܥܐ ܒܣܒܒ ܚܛܝܬܐ ܐܚܘܢܘ̈ܬܝ. ܝܥܢܝ ܣܒܒ ܕܡܪܥܐ ܗܘܐ ܚܛܝܬܐ ܪܒܐ ܓܗ̈ܐ. ܐܝܢܐ ܐܚܘܢܘ̈ܬܝ، ܒܘܬ ܕܐܢܝ ܕܝܢܐ ܡܝ̈ܬܐ ܐܚܘܢܘ̈ܬܝ، ܘܕܝܢܐ ܡܫܘܢܝܐ، ܘܕܝܠܗ مصير ܕܝܗܝ ܡܢ ܩܕܡ ܥܕܢܐ ܬܘܚܡܐ، ܝܢ حدد، ܠܦܘܬ ܗܝܡܢܘܬܝܗܝ ܐܝܟ ܕܐܡܝܪܝ، ܠܝܬ ܠܢ ܟܪ ܠمصير ܕܝܗܝ، ܠܐ ܒܨܠܘܬܢ، ܠܐ ܒܨܘܡܢ، ܘܠܐ ܒܐܪ̈ܘܢܐ ܕܥܒܕܚ ܠܗܝ ܒܫܡܗ. ܩܡܘܕܝ ܐܡܪܢ ܗܕܟܐ ܐܚܘܢܘ̈ܬܝ؟ ܠܝܬ ܠܗ ܦܝܕܐ، ܘܠܐ ܡܨܚ ܥܒܕܚ ܟܪ ܠfate ܕܝܗܝ، المستقبل ܝܢ المصير ܕܝܗܝ ܒܬܪ ܡܘܬܐ. ܩܡܘ؟ ܣܒܒ ܓܪܓ ܝܕܥܚ ܚܕ ܡܢܕܝ ܐܚܘܢܘ̈ܬܝ، ܐܝܡܢ ܚܕ ܡܢܢ ܒܡܝܬܐ ܝܠܗ ܝܢ ܫܢܘܝܐ ܝܠܗ، ܪܘܚܗ ܦܪܫܐ ܝܠܗ ܡܢ ܦܓܪܗ، ܗܪ ܓܘ ܕܗܝ ܥܕܢܐ ܪܘܚܗ ܝܢ ܒܐܙܠܐ ܝܠܗ ܠܦܪܕܝܣܐ، ܝܢ ܒܐܙܠܐ ܝܠܗ ܠܓܗܢܐ. ܠܝܬ ܚܕܐ ܕܘܟܬܐ ܐܚܪܬܐ ܩܕ ܐܙܠܐ ܪܘܚܐ ܐܠܗ. ܘܐܗܐ ܡܢܕܝ ܪܒܐ ܒܨܦܝܘܬܐ، ܪܒܐ ܒܡܠܝܘܬܐ، ܡܪܢ ܝܫܘܥ ܡܫܝܚܐ ܗܘܡܙܡ ܠܗ ܒܘܬ ܕܝܗ ܓܘ ܡܬܠܐ ܕܝܗܒܠ ܠܗ، ܗܡܙܡ ܒܘܬ ܠܥܙܪ ܘܗܘ ܙܢܓܝܢ، ܘܒܬ ܐܬܚ ܒܬ ܗܡܙܡܚ ܒܣ ܒܡܠܝܘܬܐ ܓܘ ܕܐܗܐ ܬܦܩܬܢ ܐܚܘܢܘ̈ܬܝ. ܘܗܪ ܗܕܟ ܠܐ ܡܢܫܚ ܐܚܘܢܘ̈ܬܝ ܒܘܬ ܓܝܣܐ. ܐܝܡܢ ܕܡܘܕܐ ܠܗ، ܝܥܢܝ ܐܝܡܢ ܕܗܘܡܢ ܠܗ ܒܡܪܢ ܝܫܘܥ ܡܫܝܚܐ، ܒܐܡܪܐ ܝܠܗ ܩܐ ܡܪܢ، ܝܐ ܡܪܢ ܬܟܪܬ ܠܝ ܐܝܡܢ ܕܐܬܬ ܓܘ ܡܠܟܘܬܘܟ. ܚܙܝܡܘܢ ܡܪܢ ܡܘܕܝ ܝܠܗ ܒܐܡܪܐ ܩܐܠܗ، ܒܐܡܪܐ ܝܠܗ ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܐܕܝܘܡ ܒܬ ܗܘܬ ܥܡܝ ܓܘ ܦܪܕܝܣܐ. ܗܠܒܬ ܐܗܐ ܝܠܗ ܓܘ ܠܘܩܐ ܩܦܠܐܘܢ ܕ23. ܒܐܡܪܐ ܝܠܗ ܐܕܝܘܡ ܒܬ ܗܘܬ ܥܡܝ ܓܘ ܦܪܕܝܣܐ، ܠܐ ܐܡܝܪܗ ܓܘ ܡܠܟܘܬܐ. ܩܡܘܕܝ ܐܚܘܢܘ̈ܬܝ؟ ܣܒܒ ܦܪܕܝܣܐ ܘܓܗܢܐ ܝܠܗ ܬܪܝ ܕܘܟܢ̈ܐ ܙܒܢܢܝ̈ܐ ܕܚܕ ܡܗܘܡܢܐ، ܝܢ ܚܕ ܠܐ ܡܗܘܡܢܐ، ܕܐܙܠ ܐܠܝܗܝ. ܝܠܗ ܙܒܢܢܝ̈ܐ. ܐܝܢܐ ܒܬ ܐܬܝܐ ܥܕܢܐ ܐܝܡܢ ܕܐܬܐ ܡܪܢ ܡܫܝܚܐ ܝܘܡܐ ܕܕܝܘܢ، ܝܘܡܐ ܕܕܝܢܬܐ، ܕܟܠܝܗܝ ܟܠܝ ܩܡܗ، ܐܢܝ ܕܝܠܗܝ ܓܘ ܦܪܕܝܣܐ، ܓܘ ܓܗܢܐ، ܘܐܢܝ ܕܗܠ ܠܐ ܝܠܗܝ ܡܝ̈ܬܐ. ܟܠܝܗܝ ܒܬ ܟܠܝ ܩܡܗ ܝܘܡܐ ܕܕܝܘܢ. ܗܝ ܥܕܢܐ ܟܠ ܚܕ ܒܬ ܝܗܒܠ ܐܓܪܗ، ܒܬ ܝܗܒܠ ܗܩܘܬܗ، ܛܝܡܗ. ܘܐܗܐ ܡܨܚ ܩܪܚ ܠܗ ܒܨܦܝܘܬܐ ܓܘ ܣܦܪܐ ܕܚܙܘܐ، ܩܦܠܐܘܢ ܕ20 ܘܓܪܓܐ ܕ13 ܒܐܡܪܐ ܝܠܗ: ܘܝܗܒܠܗ ܝܡܐ ܡܝ̈ܬܐ ܐܢܝ ܕܓܘܗ، ܝܥܢܝ ܐܝܬ ܐܢܫ̈ܐ ܡܝ̈ܬܐ ܒܝܡܐ ܒܬ ܩܝܡܝ ܐܘܦ ܐܢܝ ܒܟܠܝ ܩܡ ܡܪܢ، ܘܡܘܬܐ ܘܫܝܘܠ ܝܗܒܠܗܘܢ ܡܝ̈ܬܐ ܐܢܝ ܕܓܘܝܗܝ، ܝܥܢܝ ܐܢܝ ܕܝܢܐ ܓܘ ܓܗܢܐ ܐܘܦ ܐܢܝ ܒܬ ܩܝܡܝ ܘܒܬ ܟܠܝ ܩܡ ܡܪܢ، ܘܦܝܫܠܗܘܢ ܕܝܢܐ ܟܠ ܚܕ ܐܝܟ ܦܘܠܚܢܗ. ܘܡܘܬܐ ܘܫܝܘܠ ܦܝܫܠܗܘܢ ܕܪܝܐ ܓܘ ܕܗܝ ܝܡܐ ܕܢܘܪܐ. ܚܙܝܡܘܢ، ܐܢܝ ܕܝܢܐ ܓܘ ܓܗܢܐ ܐܚܪܢܐ ܦܪܩܠܗ، ܠܝܬܢ ܪ̈ܚܡܐ ܫܦܩܬ ܩܐܠܝܗܝ. ܐܢܝ ܝܗܘܐ ܙܒܢܢܐܝܬ ܓܘ ܕܗܝ ܕܘܟܬܐ، ܝܥܢܝ ܝܗܘܐ عقوبة وقتية، ܙܒܢܢܝܬܐ، ܬܢܒܐ ܙܒܢܢܝܐ ܓܘ ܕܗܝ ܥܕܢܐ. ܐܝܢܐ ܐܢܝ ܒܬ ܦܝܫܝ ܕܪܝܐ ܓܘ ܚܕܐ ܕܘܟܬܐ ܒܘܫ ܚܪܒܐ ܡܢ ܕܗܝ ܕܝܠܗ ܐܡܪܐ ܝܠܗ ܝܡܐ ܕܢܘܪܐ. ܐܡܪܐ ܝܠܗ: ܘܡܘܬܐ ܘܫܝܘܠ ܦܝܫܠܗܘܢ ܕܪܝܐ ܓܘ ܗܘ ܝܡܐ ܕܢܘܪܐ. ܐܗܐ ܝܠܗ ܡܘܬܐ ܕܬܪܝ، ܗܘ ܝܡܐ ܕܢܘܪܐ. ܘܐܟܐ ܝܠܗ ܡܘܬܐ ܕܬܪܝ، ܐܟܐ ܝܠܗ ܡܘܬܐ ܕܒܐܡܪܐ ܝܠܗ ܡܪܢ ܬܡܐ ܒܬ ܗܘܐ ܚܪܚܫܬܐ ܕܟܟ̈ܐ. ܐܗܐ ܝܠܗ ܡܘܬܐ ܬܪܝܢܐ، ܐܗܐ ܝܠܗ ܕܘܟܬܐ ܐܚܪܝܬܐ ܕܐܢܫ̈ܐ ܚܪܒܐ ܒܬ ܐܙܠܝ ܐܠܗ، ܘܐܢܝ ܕܝܢܐ ܢܦܝܠܐ ܒܬܪ ܣܛܢܐ، ܘܐܢܝ ܕܝܢܐ ܪܚܩܐ ܡܢ ܡܪܢ ܘܒܣܪܒܐ، ܐܚܘܢܘ̈ܬܝ. ܘܐܗܐ ܓܪܓ ܕܩܪܢ ܝܠܗ ܐܘܦ ܗܘ ܐܢܢܩܝܐ ܕܡܬܚ ܒܠܐ ܐܠܗ. ܒܐܡܪܐ ܝܠܗ: ܐܢ ܐܢܫܐ ܠܐ ܦܝܫܠܗ ܡܘܫܟܚܐ ܟܬܝܒܐ ܓܘ ܟܬܒܐ ܕܚܝ̈ܐ، ܦܝܫܠܗ ܕܪܝܐ ܓܘ ܕܗܝ ܝܡܐ ܕܢܘܪܐ. ܝܥܢܝ ܒܐܡܪܐ كل شخص لم يكتب اسمه في سفر الحياة، ܟܠ ܚܕ ܐܢܫܐ ܕܠܐ ܝܠܗ ܟܬܝܒܐ ܫܡܗ ܓܘ ܣܦܪܐ ܕܚܝ̈ܐ، ܐܘܦ ܗܘ ܒܬ ܦܐܫ ܕܪܝܐ ܫܡܗ ܓܘ ܐܗܐ ܢܘܪܐ، ܝܢ ܐܗܐ ܝܡܐ ܕܢܘܪܐ. ܘܐܟܐ ܒܐܬܝܐ ܝܠܗ ܒܘܩܪܐ: ܐܝܡܢ ܒܪܢܫܐ ܒܬ ܦܐܫ ܟܬܝܒܐ ܫܡܗ ܒܣܦܪܐ ܕܚܝ̈ܐ؟ ܐܝܡܢ ܒܚܝܐ ܝܠܗ ܘܗܡܘܢܐ، ܝܢ ܡܢ ܒܬܪ ܡܘܬܐ؟ ܗܠܒܬ ܐܝܡܢ ܒܚܝܐ ܝܠܗ، ܐܝܡܢ ܕܩܒܠ ܡܫܝܚܐ ܓܘ ܚܝܘܬܗ، ܐܝܡܢ ܒܦܪܩܐ ܝܠܗ ܘܦܝܫܐ ܝܠܗ ܡܘܟܫܛܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܗܝ ܥܕܢܐ ܦܝܫܐ ܝܠܗ ܟܬܝܒܐ ܫܡܗ ܒܣܦܪܐ ܕܚܝ̈ܐ. ܘܒܗܦܟܬ ܐܝܓܗ ܕܠܐ ܝܠܗ ܩܒܠܗ ܩܐ ܡܪܢ ܝܫܘܥ ܡܫܝܚܐ، ܘܐܝܓܗ ܕܝܠܗ ܒܪܚܩܐ ܡܢ ܐܘܪܚܐ ܕܡܫܝܚܐ ܘܡܢ ܗܡܙܡܢܗ، ܗܝ ܥܕܢܐ ܡܪܚܘܩܐ ܝܠܗ ܓܢܗ، ܫܡܗ ܡܢ ܣܦܪܐ ܕܚܝ̈ܐ ܟܕ ܗܘ ܒܚܝܐ. ܘܒܬܪ ܕܝܠܗ ܡܝܬܐ ܦܪܩ ܠܗ ܐܚܪܢܐ، ܫܡܗ ܐܚܪܢܐ ܠܐ ܒܬܪ ܡܘܬܐ ܒܬ ܦܐܫ ܟܬܝܒܐ، ܫܡܗ ܒܣܦܪܐ ܕܚܝ̈ܐ. ܠܐ ܦܐܫ ܟܬܝܒܐ ܫܡܗ ܒܟܬܒܐ ܣܦܪܐ ܕܚܝ̈ܐ ܒܨܠܘ̈ܬܐ ܝܢ ܐܪ̈ܘܢܐ ܝܢ ܦܘܠܚܢ̈ܐ ܛܒ̈ܐ ܕܚܕܟܡܐ ܐܚܪ̈ܢܐ ܥܒܕܝ ܠܗ ܩܐ ܕܗܘ ܐܢܫܐ. ܗܝܟ، ܦܪܩ ܠܗ. ܟܠ ܚܕ ܐܢܫܐ ܒܓܢܗ، ܒܗܝܡܢܘܬܗ، ܒܦܘܠܚܢܗ ܛܒܐ ܕܡܕܒܩܝ ܡܢ ܗܡܙܡܢ ܕܡܪܝܐ، ܒܕܐܢܝ ܒܬ ܦܐܫ ܟܬܝܒܐ ܐܚܘܢܘ̈ܬܝ ܫܡܐ ܕܗܘ ܐܢܫܐ ܒܣܦܪܐ ܕܚܝ̈ܐ. ܗܡܙܡܢ ܕܡܪܢ ܫܪܝܪܬܐ ܝܠܗ ܐܚܘܢܘ̈ܬܝ، ܘܕܟܝܬܐ ܘܨܦܝܬܐ، ܘܠܐ ܒܥܝܐ ܦܪܡܚ ܠܗ ܒܚܕ ܐܘܪܚܐ ܐܚܪܬܐ. ܗܠܒܬ ܡܙܒܛܬܐ ܩܐ ܕܐܗܐ ܡܢܕܝ ܓܘ ܣܦܪܐ ܕܚܙܘܐ ܩܪܐ ܠܝ ܝܘܚܢܢ، ܩܕܡܝܬܐ، ܐܓܪܬܗ ܩܕܡܝܬܐ، ܩܦܠܐܘܢ ܕ5 ܘܓܪܓܐ 12 ܒܐܡܪܐ ܝܠܗ: ܡܢ ܕܐܝܬ ܠܗ ܒܪܘܢܐ ܐܝܬ ܠܗ ܚܝ̈ܐ. ܡܢ ܕܐܝܬ ܠܗ ܒܪܘܢܐ ܐܝܬ ܠܗ ܚܝ̈ܐ، ܘܡܢ ܕܠܝܬ ܠܗ ܒܪܘܢܐ ܠܝܬ ܠܗ ܚܝ̈ܐ. ܝܥܢܝ ܡܘܕܝ ܝܠܗ ܡܥܢܝܐ؟ ܒܪܢܫܐ ܐܝܡܢ ܒܬ ܗܘܐ ܠܗ ܒܪܘܢܐ، ܝܥܢܝ ܐܝܡܢ ܒܬ ܗܘܐ ܡܫܝܚܐ ܓܘ ܚܝܘܗ، ܓܘ ܥܕܢܐ ܕܐܬܐ ܠܗ ܒܚܝܐ ܠܐܪܥܐ ܝܢ ܡܢ ܒܬܪ ܒܝܬ؟ ܠܐ، ܡܢ ܕܐܝܬ ܠܗ ܒܪܘܢܐ، ܝܥܢܝ ܐܝܡܢ ܕܝܗܘܐ ܒܚܝܐ ܠܐܪܥܐ ܘܗܡܢ ܒܘܬ ܒܪܘܢܐ، ܗܡܢ ܒܘܬ ܡܫܝܚܐ، ܡܫܝܚܐ ܗܘܐ ܠܗ ܓܘܗ، ܗܘܐ ܠܗ ܒܚܝܐ ܡܢܗ، ܗܘܐ ܠܗ ܒܪܝܬܐ ܚܕܬܐ، ܪܚܩ ܠܗ ܡܢ ܐܘܪܚܐ ܕܚܛܝܬܐ، ܚܝܐ ܠܗ ܒܩܕܝܫܘܬܐ، ܗܝ ܥܕܢܐ، ܝܥܢܝ ܡܢ ܕܐܝܬ ܠܗ ܒܪܘܢܐ، ܝܥܢܝ ܒܪܘܢܐ ܝܠܗ ܡܢܗ، ܝܠܗ ܦܪܝܩܐ ܒܝܗ. ܘܡܢ ܕܠܝܬ ܠܗ ܒܪܘܢܐ، ܠܝܬ ܠܗ ܚܝ̈ܐ. ܡܢ ܕܠܐ ܝܠܗ ܥܒܝܕܐ ܟܠܗ ܐܢܐ ܡܢܕܝܢ̈ܐ، ܠܐ ܝܠܗ ܩܒܝܠܗ ܩܐ ܡܫܝܚܐ، ܗܘܡܢܗ ܒܝܗ، ܗܘܝܐ ܒܪܝܬܐ ܚܕܬܐ ܒܡܫܝܚܐ، ܠܝܬ ܠܗ ܒܪܘܢܐ، ܗܝ ܥܕܢܐ ܠܝܬ ܠܗ ܚܝ̈ܐ ܐܚܘܢܘ̈ܬܝ. ܡܨܢ ܡܝܬܝܢ ܚܕܐ ܬܚܡܢܬܐ ܕܚܕ ܩܕܝܫܐ ܒܘܬ ܕܐܗܐ ܩܨܬ ܟܠܗ، ܘܝܠܗ ܦܝܫܐ ܡܫܡܗܐ ܘܝܕܝܥܐ ܐܚܘܢܘ̈ܬܝ، ܘܟܠܢ ܝܕܥܚ ܠܗ، ܝܠܗ ܩܕܝܫܐ ܝܘܚܢܢ ܦܘܡܐ ܕܕܗܒܐ، القديس يوحنا الذهبي الفم. ܚܙܚ ܡܘܕܝ ܝܠܗ ܒܐܡܪܐ ܗܘ ܒܘܬ ܕܐܗܐ ܩܨܬ، ܒܘܬ ܕܐܗܐ ܡܠܘܐܐ. ܚܙܝ ܡܘܕܝ ܝܠܗ ܒܐܡܪܐ ܐܚܘܢܘ̈ܬܝ. ܒܐܡܪܐ ܝܠܗ ܐܢ ܒܪܢܫܐ ܟܕ ܝܠܗ ܒܚܝܐ، ܠܐ ܒܓܢܗ، ܒܚܝܠܐ ܕܓܢܗ، ܝܥܢܝ ܒܚܝܠܐ، ܝܥܢܝ ܒجهد ܕܝܗ، ܗܘ ܡܛܐ ܠܕܐܗܐ فضيلة، ܗܠܒܬ ܒܗܝܡܢܘܬܐ، ܡܛܐ ܠܕܐܗܐ فضيلة، ܝܥܢܝ ܝܢ virtue، ܘܩܢܐ ܦܘܪܩܢܐ، ܐܝܡܢ ܕܝܠܗ ܒܚܝܐ، ܠܐ ܚܫܒ ܩܕ ܐܗܐ ܐܢܫܐ ܗܝܟ ܩܕ ܒܬ ܦܪܩ ܡܢ ܒܬܪ ܡܘܬܐ ܒܨܠܘ̈ܬܐ ܕܚܕܟܡܐ ܐܚܪ̈ܢܐ. ܐܘܦܢ ܗܘܝ ܐܒܗ̈ܬܐ ܪ̈ܘܚܢܝܐ، ܐܘܦܢ ܗܘܝ ܐܢܫ̈ܐ ܩܘܪܒܐ ܘܩܕܝܫ̈ܐ. ܝܥܢܝ ܗܝܟ ܨܠܘܬܐ ܕܗܝܟ ܒܪܢܫܐ ܕܡܢܝ ܕܗܘܝܐ ܐܚܘܢܘ̈ܬܝ، ܠܐ ܡܨܐ ܫܚܠܦܐ مصير ܕܗܘ ܒܪܢܫܐ ܕܠܐ ܗܘܐ ܗܘܡܢܐ ܗܝܡܢܘܬܐ ܫܪܝܪܬܐ ܘܩܒܝܠܗ ܡܪܢ ܓܘ ܚܝܘܬܗ ܐܚܘܢܘ̈ܬܝ. ܗܠܒܬ ܐܝ ܝܠܗ ܬܚܡܢܬܐ ܕܝܘܚܢܢ ܦܘܡܐ ܕܕܗܒܐ ܐܚܘܢܘ̈ܬܝ. ܘܗܠܒܬ ܐܚܘܢܘ̈ܬܝ ܡܨܚ ܡܙܒܛܚ ܠܗ ܡܢ ܐܘܢܓܠܝܘܢ ܕܝܘܚܢܢ ܒܐܡܪܐ ܝܠܗ ܓܘ ܩܦܠܐܘܢ ܕ3 ܘܓܪܓܐ ܕ36، ܒܐܡܪܐ ܝܠܗ ܡܢ ܕܗܡܢ ܒܒܪܘܢܐ ܐܝܬ ܠܗ ܚܝ̈ܐ ܕܠܐܒܕ، ܘܡܢ ܕܠܐ ܗܡܢ ܠܒܪܘܢܐ ܠܐ ܚܙܐ ܚܝ̈ܐ، ܐܠܐ ܟܪܒܐ ܕܐܠܗܐ ܐܪܩܘܠܐ ܝܠܗ ܐܠܗ. ܡܢ ܕܗܡܢ، ܡܘܕܝ ܝܠܗ ܡܥܢܝܐ ܐܚܘܢܘ̈ܬܝ؟ ܠܐ ܝܠܗ ܡܥܢܝܐ ܗܡܢܬܐ ܒܫܡܐ، ܗܐ، okay، ܐܢܐ ܗܡܢ ܒܝܫܘܥ ܡܫܝܚܐ. ܠܐ ܐܚܘܢܘ̈ܬܝ، ܐܗܐ إيمان نظري ܐܡܪܚ ܠܗ. ܟܘ ܦܝܬܐ ܠܝܬ ܠܗ، ܝܥܢܝ ܐܡܪܚ ܠܗ theoretical faith، ܠܝܬ ܠܗ فايدة. ܓܪܓ ܗܘܐ إيمان عملي، ܝܥܢܝ practical faith ܐܚܘܢܘ̈ܬܝ. ܣܒܒ ܐܘܦ ܣܛܢ̈ܐ ܐܢ ܐܬܚ ܥܠܗ، ܐܘܦ ܐܢܝ ܟܐ ܗܡܢܝ ܒܘܬ ܐܠܗܐ. ܝܥܢܝ ܐܝܟ ܝܥܩܘܒ ܗܕܝܐ ܕܝܠܗ ܗܡܙܘܡܐ ܓܘ ܐܓܪܬܗ ܩܦܠܐܘܢ 2 ܘܓܪܓܐ ܕ19 ܒܐܡܪܐ ܣܛܢ̈ܐ ܗܡܢܝ ܩܕ ܐܝܬ ܚܕ ܐܠܗܐ، ܟܐ ܗܡܢܝ. ܐܘܦ ܣܛܢ̈ܐ ܒܕܐܗܐ ܡܢܕܝ. ܐܝܢܐ ܡܘܕܝ ܝܠܗ problem ܣܛܢ̈ܐ؟ ܠܐ ܝܠܗ ܫܠܝܡܐ، ܠܐ ܝܠܗ ܙܒܛ ܠܦܪܨܘܦܐ ܕܐܠܗܐ، ܠܐ ܝܠܗ خاضعين لله. ܘܐܗܐ ܗܝܡܢܘܬܐ ܝܢ ܗܕܟܐ ܗܝܡܢܘܬܐ ܠܐ ܦܪܩܐ ܐܚܘܢܘ̈ܬܝ ܘܟܘ ܦܝܕܐ ܠܝܬ ܠܗ. ܐܝܢܐ ܡܗܘܡܢܐ، ܚܕ ܐܢܫܐ ܡܗܘܡܢܐ، ܟܐ ܗܘܐ ܠܗ ܗܝܡܢܘܬܐ ܫܪܝܪܬܐ، ܟܐ ܗܘܐ ܫܠܝܡܐ ܠܐܠܗܐ، ܟܐ ܗܘܐ ܟܠܢܐܝܬ ܗܘ ܒܪܢܫܐ ܪܘܚܗ ܘܦܓܪܗ ܘܓܢܗ، ܟܠܗ ܟܐ ܗܘܐ ܫܠܝܡܐ، ܟܐ ܗܘܐ ܫܘܥܒܕܐ، خاضعين، ܟܐ ܗܘܐ ܬܘܣܠܡܐ ܓܢܗ ܗܘ ܒܪܢܫܐ ܠܡܪܝܐ ܐܠܗܐ. ܘܦܠܛܐ ܕܐܗܐ ܡܢܕܝ ܒܚܙܚ ܗܝ ܥܕܢܐ ܟܐ ܗܘܐ ܩܕ ܗܘ ܒܪܢܫܐ ܫܚܠܦ، ܟܐ ܗܘܐ ܚܕ ܒܪܝܬܐ ܚܕܬܐ، ܚܕ ܒܪܢܫܐ ܚܕܬܐ ܐܚܘܢܘ̈ܬܝ. ܩܐ ܗܕܟܐ ܓܪܓ ܗܘܝܐ ܗܝܡܢܘܬܢ ܐܚܘܢܘ̈ܬܝ ܒܦܘܠܚܢܐ، ܣܒܒ ܗܝܡܢܘܬܐ ܕܠܐ ܦܘܠܚܢܐ ܡܝܬܐ ܝܠܗ ܐܚܘܢܘ̈ܬܝ. ܩܕ ܝܕܥܚ ܐܚܘܢܘ̈ܬܝ ܡܘܕܝ ܗܘܐ ܡܢ ܒܬܪ ܡܘܬܐ، ܒܬ ܗܡܙܡܢ ܒܘܬ ܡܬܠܐ ܕܐܠܝܥܙܪ ܘܗܘ ܙܢܓܝܢ، ܕܡܪܢ ܝܫܘܥ ܡܫܝܚܐ ܪܒܐ ܒܨܦܝܘܬܐ ܗܡܙܘܡܐ ܝܠܗ ܒܣܗ، ܒܚܕܐ ܐܘܪܚܐ ܪܒܐ ܡܦܪܡܢܬܐ. ܗܠܒܬ ܝܠܗ ܟܬܝܒܬܐ ܓܘ ܐܘܢܓܠܝܘܢ ܕܠܘܩܐ ܩܦܠܐܘܢ ܕ16. ܘܓܘ ܕܐܗܐ ܩܨܬ ܗܠܒܬ ܡܪܢ ܡܬܘܝܐ ܝܠܗ، ܐܝܟ ܐܡܪܚ، ܢܘܩܙ̈ܐ ܠܚܒܪ̈ܢܐ، ܐܝܟ ܐܡܪܚ وضع النقاط على الحروف. ܘܠܐ ܝܠܗ ܣܢܝܩܬܐ ܩܕ ܦܪܡܝܚ ܠܗ ܒܚܕܐ ܐܘܪܚܐ ܐܚܪܬܐ، ܝܢ ܥܒܕܚ تأويل ܩܐܠܗ، ܝܥܢܝ interpretation ܒܚܕܐ ܐܘܪܚܐ ܐܚܪܬܐ، ܝܢ ܥܒܕܚ ܫܟܘܬܐ ܒܝܗ. ܠܐ، ܝܠܗ ܗܡܙܘܡܐ ܡܪܢ ܒܣܗ ܒܨܦܝܘܬܐ ܘܒܐܘܪܚܐ ܡܦܪܡܢܬܐ ܐܚܘܢܘ̈ܬܝ. ܘܐܝܡܢ ܕܐܡܪܢ ܐܗܐ ܩܨܬ ܝܠܗ ܫܪܝܪܬܐ، ܝܠܗ ܕܘܙ، ܝܠܗ حقيقية، ممكن ܚܕܟܡܐ ܡܢ ܕܐܢܝ ܕܟܐ ܗܡܢܝ، ܝܢ ܕܝܠܗ ܢܦܝܠܐ، ܝܢ ܐܝܬܠܗܘܢ ܬܚܡܢܝܬ̈ܐ ܐܝܟ ܐܡܪܚ ܠܗ لاهوت الليبرالي، ܝܢ liberal theology، ܝܢ ܪܒܐ ܐܚܪ̈ܢܐ ܕܠܐ ܗܡܢܝ ܒܘܬ metaphysics ܝܢ eschatology، ممكن ܠܐ ܣܙܓܪܝ ܡܢܝ ܘܠܐ ܣܙܓܪܝ ܡܢ ܟܠ ܡܢܕܝ ܕܠܐ ܡܕܒܩ ܡܢ ܗܘܢܐ، ܝܢ ܡܢ ܝܘܠܦܢܐ، ܘܒܬ ܐܡܪܝ ܩܕ ܐܗܐ ܡܢܕܝ ܝܠܗ myth، ܝܢ ܝܠܗ خرافة. ܗܠܒܬ ܐܢܝ ܝܠܗ ܚܐܪܐ ܐܚܘܢܘ̈ܬܝ، ܟܠ ܒܪܢܫܐ ܝܠܗ ܚܐܪܐ ܩܕ ܘܝܗܒܠ ܪܥܝܢܗ ܩܕ ܗܡܢ ܝܢ ܠܐ ܗܡܢ، ܐܗܐ ܝܠܗ ܚܐܪܘܬܐ ܕܟܠ ܚܕ ܒܪܢܫܐ، ܠܐ ܡܨܚ ܥܒܪܚ ܒܝܗ. ܐܝܢܐ ܒܘܬ ܕܝܢ ܐܚܢܝ ܗܡܢܢ̈ܐ ܐܚܘܢܘ̈ܬܝ، ܓܘ ܩܨܬ̈ܐ ܪ̈ܘܚܢܝܐ، ܓܘ ܚܒܪ̈ܢܐ ܕܡܪܝܐ، ܓܘ ܟܬܒܐ ܩܕܝܫܐ، ܗܝܡܢܘܬܐ ܟܐ ܐܬܝܐ ܩܕܡ ܦܪܡܝܬܐ. ܘܕܐܟܝ ܐܗܐ ܡܢܕܝ؟ ܐܗܐ ܠܐ ܝܠܗ ܡܥܢܝܐ ܩܕ ܐܠܗܐ ܠܐ ܒܥܐ ܠܢ ܩܕ ܦܪܡܝܚ. ܠܐ، ܠܐ ܒܥܝܢ ܦܝܫܢ ܦܪܝܡܐ ܗܕܟܐ ܐܚܘܢܘ̈ܬܝ. ܐܝܢܐ ܒܚܙܚ ܓܘ ܟܬܒܐ ܩܕܝܫܐ ܩܕ ܡܪܢ ܠܐ ܝܠܗ ܡܨܠܘܝܐ ܡܢ ܩܕܪܐ ܕܦܪܡܝܬܐ ܘܗܝܡܢܘܬܐ. ܩܐ ܛܘܦܣܐ ܡܨܚ ܓܘ ܣܦܪܐ ܕܡܬܠ̈ܐ ܗܡܙܘܡܐ ܝܠܗ ܘܪܒܐ ܕܘܟܢ̈ܐ ܒܘܬ ܗܘܢܐ ܘܒܘܬ ܦܪܡܝܬܐ. ܩܐ ܛܘܦܣܐ ܡܬܠ̈ܐ ܩܦܠܐܘܢ 2 ܘܓܪܓܐ ܕ11 ܒܐܡܪܐ ܝܠܗ، ܚܝܠ ܒܬ ܢܛܪ ܠܘܟ ܘܦܪܡܝܬܐ ܒܬ ܚܡܝܐ ܠܘܟ. العقل يحفظك والفهم ينصرك. ܐܝܢܐ ܐܢܐ ܡܢܕܝ ܕܝܘܢ، ܝܥܢܝ، ܡܥܢܝܐ ܕܗܡܙܡܬܝ ܝܠܗ، ܝܢ قصد ܕܝܝ ܡܢ ܗܡܙܡܢ ܡܘܕܝ ܝܠܗ، ܠܐ ܡܨܐ ܩܕ ܚܕ ܒܪܢܫܐ ܠܒܕܪ ܡܢ ܗܝܡܢܘܬܐ ܩܕ ܦܪܡܐ ܪܒܐ ܡܢܕܝܢ̈ܐ ܕܝܠܗ ܠܥܠ ܡܢ ܕܪܓܬܐ ܕܗܘܢܐ ܕܒܪܢܫܐ. ܝܥܢܝ ܩܐ ܛܘܦܣܐ ܡܢܕܝܢ̈ܐ metaphysics، ܝܢ ܡܢܕܝܢ̈ܐ ܕܝܠܗ ما وراء الطبيعة، ܝܢ ܒܪܢܫܐ ܒܪ ܕܝܠܗ ܒܡܝܬܐ. ܠܐ ܡܨܚ، ܝܢ ܩܐ ܛܘܦܣܐ، ܠܐ ܡܨܐ ܚܕ ܒܪܢܫܐ ܩܕ ܦܪܡ ܐܗܐ ܥܠܡܐ ܕܐܟܝ ܦܝܫܠܗ ܒܪܝܐ. Exact، ܝܥܢܝ 100 ܓܘ 100. ܡܢ ܟܠܝܗܝ ܡܢܕܝܢ̈ܐ ܕܗܡܙܡܝ ܒܣ ܕܐܗܐ ܡܢܕܝ ܝܠܗ قضايا، ܝܥܢܝ، نظريات علمية فلسفية ܝܠܗ، ܝܥܢܝ scientific and philosophical theories ܝܠܗ. ܟܠܗ نظريات ܝܠܗ ܐܚܘܢܘ̈ܬܝ. ܐܝܢܐ ܐܚܢܢ ܒܝܬ ܗܝܡܢܘܬܐ، ܝܢ ܗܝܡܢܘܬܐ ܡܘܕܝ ܥܒܕܐ ܩܐܠܢ؟ ܟܐ ܫܒܩܐ ܠܢ ܩܕ ܦܪܡܝܚ ܟܠܝܗܝ ܡܢܕܝܢ̈ܐ ܥܣܩ̈ܐ ܘܠܐ ܦܪܡܝܢ̈ܐ ܘܕܝܠܗ ܠܥܠ ܡܢ ܕܪܓܬܐ ܕܒܪܢܫܐ. ܗܠܒܬ ܐܗܐ ܪܘܚܐ ܕܩܘܕܫܐ ܝܢ ܪܘܚܐ ܕܐܠܗܐ ܝܢ ܚܒܪܐ ܕܐܠܗܐ ܗܡܙܘܡܐ ܝܠܗ ܒܣ ܕܐܗܐ ܡܢܕܝ. ܡܨܚ ܩܪܚ ܠܗ ܐܚܘܢܘ̈ܬܝ ܓܘ ܐܗܐ ܡܢܕܝ ܓܘ ܟܬܒܐ ܩܕܝܫܐ، ܓܘ ܥܒܪܝܐ ܩܦܠܐܘܢ ܕ11 ܒܐܡܪܐ ܝܠܗ: ܣܒܒ ܒܗܝܡܢܘܬܐ ܦܪܡܘܝܐ ܝܘܚ ܕܦܝܫܠܗܘܢ ܬܘܪܨܐ ܥܠܡܐ ܒܗܡܙܡܢ ܕܐܠܗܐ، ܒܗܝ ܕܐܢܝ ܦܝܫܝ ܚܙܝܐ ܠܐ ܗܘܐ ܠܗܘܢ ܡܢ ܕܐܢܝ ܕܦܝܫܐ ܝܢܐ ܚܙܝܐ. ܗܠܒܬ ܠܕܐܗܐ أساس ܐܚܘܢܘ̈ܬܝ ܒܐܡܪܐ ܝܘܢ ܩܕ ܩܨܬ ܕܗܡܙܡܐ ܠܗ ܝܫܘܥ ܡܫܝܚܐ ܕܝܠܗ ܐܠܝܥܙܪ ܘܗܘ ܙܢܓܝܢ، ܝܠܗ ܩܨܬ ܕܘܙ، ܠܐ ܝܠܗ أسطورية، ܠܐ ܝܠܗ legendary، ܐܝܢܐ ܝܠܗ ܩܨܬ ܫܪܝܪܬܐ ܘܗܡܢܚ ܒܝܗ، ܣܒܒ ܫܪܫܗ ܐܚܘܢܘ̈ܬܝ ܝܠܗ ܡܫܝܚܐ، ܗܘ ܝܠܗ ܗܩܘܝܐ. ܘܣܒܒ ܓܘ ܕܐܗܐ ܩܨܬ ܡܕܟܘܪܐ ܝܠܗ ܡܫܝܚܐ ܦܪ̈ܨܘܦܐ، ܫܡܢ̈ܐ، ܩܐ ܛܘܦܣܐ ܐܒܪܗܡ ܝܠܗ ܚܕ ܫܡܐ ܕܘܙ، ܝܠܗ ܫܪܝܪܐ، ܠܐ ܝܠܗ أسطوري، ܠܐ ܝܠܗ خرافة، ܝܠܗ شخصية حقيقية، شخصية ܝܠܗ ܦܪܨܘܦܐ ܕܘܙ ܡܫܡܗܐ ܘܗܡܢܚ ܒܝܗ، ܝܠܗ ܒܒܢ ܐܒܪܗܡ. ܘܩܐ ܗܕܟ ܒܐܡܪܐ ܝܘܢ ܩܕ ܓܘ ܠܘܩܐ 16، ܓܘ ܕܐܗܐ ܩܨܬ، ܒܬ ܡܚܙܝܐ ܠܢ ܗܠ ܐܝܬܢ ܪ̈ܚܡܐ ܘܫܦܩܬ ܡܢ ܒܬܪ ܡܘܬܐ ܝܢ ܠܝܬܢ. ܝܥܢܝ ܩܐ ܚܕ ܐܢܫܐ ܕܝܠܗ ܫܢܘܝܐ، ܗܠ ܐܝܬܢ ܐܗܐ ܡܢܕܝ ܝܢ ܠܝܬܢ؟ ܒܬ ܚܙܚ ܐܚܘܢܘ̈ܬܝ ܓܘ ܕܐܗܐ ܩܨܬ ܩܕ ܝܫܘܥ ܡܫܝܚܐ ܥܒܕܐ ܝܠܗ compare، ܝܥܢܝ ܥܒܕܐ ܝܠܗ مقارنة ܒܝܠ ܐܗܐ ܙܢܓܝܢ ܝܢ ܘܐܗܐ ܐܠܝܥܙܪ. ܘܗܪ ܗܕܟ ܥܒܕܐ ܝܠܗ مقارنة ܒܝܠ ܓܗܢܐ ܘܒܝܠ ܦܪܕܝܣܐ. ܗܠܒܬ ܫܪܘܝܐ ܝܠܗ ܗܡܙܘܡܐ ܒܐܡܪܐ ܩܕ ܐܝܬ ܗܘܐ ܓܘ ܕܐܗܐ ܡܬܠܐ، ܒܐܡܪܐ ܝܠܗ ܐܝܬ ܗܘܐ ܚܕ ܙܢܓܝܢ، ܐܝܬ ܗܘܐ ܚܕ ܦܩܝܪܐ ܫܡܗ ܐܠܝܥܙܪ. ܗܠܒܬ ܐܗܐ ܙܢܓܝܢ ܝܠܗ ܒܚܝܐ ܟܠܝܗܝ ܫܗܘܬܝܬ̈ܐ ܘܟܠܝܗܝ ܒܘܣܡ̈ܐ ܥܠ ܐܪܥܐ. ܐܝܢܐ ܐܝܡܢ ܕܝܠܗ ܒܐܬܝܐ ܣܥܬ، ܒܐܡܪܐ ܝܠܗ، ܒܡܝܬܐ ܝܠܗ ܐܗܐ ܙܢܓܝܢ ܘܒܡܝܬܐ ܝܠܗ ܐܠܝܥܙܪ. ܘܡܟܡܘܠܐ ܒܐܡܪܐ ܓܘ ܓܪܓܐ ܕ22: ܗܘܐ ܠܗ ܕܡܝܬ ܠܗ ܗܘ ܡܣܟܢܐ، ܠܘܒܠ ܠܗܘܢ ܐܠܗ ܡܠܐܟ̈ܐ ܠܓܘ ܥܘܒܐ ܕܐܒܪܗܡ، ܘܡܝܬ ܠܗ ܐܘܦ ܗܘ ܕܘܠܬܡܢܕ ܘܦܝܫ ܠܗ ܩܒܝܪܐ. ܚܙܝܡܘܢ ܦܘܪܫܘܢܝܐ ܪܒܐ ܓܘܪܐ ܝܠܗ، ܒܐܡܪܐ ܝܠܗ ܬܪܘܝܗܝ ܒܡܝܬܐ ܝܠܗ، ܐܝܢܐ ܗܘ ܙܢܓܝܢ ܒܡܝܬܐ ܝܠܗ ܘܦܝܫܐ ܝܠܗ ܩܒܝܪܐ ܘܒܚܙܝܐ ܝܠܗ ܚܪܬܐ ܓܢܗ ܓܘ ܓܘܢܓܪܐ، ܓܘ ܢܘܪܐ. ܐܝܢܐ ܐܝܡܢ ܕܝܠܗ ܒܐܬܝܐ ܐܠܝܥܙܪ، ܒܐܡܪܐ ܝܠܗ، ܐܝܡܢ ܕܡܝܬ ܠܗ، ܐܬܐ ܠܗܘܢ ܡܠܐܟ̈ܐ ܩܡ ܡܪܡܝ ܠܗ. ܩܡ ܡܪܡܝ ܠܗ. ܐܗܐ ܡܪܡܬܐ ܝܠܗ ܐܝܩܪܐ. ܩܡ ܡܪܡܝ ܠܗ. ܘܡܐܟܐ ܦܪܡܚ ܐܚܘܢܘ̈ܬܝ ܩܕ ܡܠܐܟ̈ܐ ܟܐ ܡܪܡܝ، ܡܐܟ ܠܥܙܪ، ܟܠܝܗܝ ܐܢܫ̈ܐ ܙܕܝܩ̈ܐ ܘܐܢܫ̈ܐ ܡܗܘܡܢ̈ܐ ܐܝܢܐ ܕܝܠܗܝ ܫܢܘܝܐ ܡܢ ܕܐܗܐ ܥܠܡܐ ܐܚܘܢܘ̈ܬܝ. ܘܐܝܓܗ ܕܝܠܗ ܒܐܡܪܐ ܩܡ ܡܪܡܝ ܠܗ، ܩܡ ܠܒܠ ܠܗ ܓܘ ܥܘܒܐ ܕܐܒܪܗܡ. ܥܘܒܐ ܕܐܒܪܗܡ ܐܚܘܢܘ̈ܬܝ ܐܝܟ ܝܠܗ ܪܡܙܐ ܐܚܘܢܘ̈ܬܝ، ܝܠܗ ܪܡܙܐ ܕܪܗܛܘܬܐ ܕܛܘܒܢ̈ܐ، ܟܠܝܗܝ ܛܘܒܢ̈ܐ، ܐܢܫ̈ܐ ܨܦܝܝ، ܡܗܘܡܢ̈ܐ. ܒܬ ܡܟܡܘܠܐ ܝܠܗ ܘܒܐܡܪܐ ܓܘ ܓܪܓܐ ܕ23: ܘܓܘ ܫܝܘܠ ܟܕ ܦܝܫܐ ܝܗܘܐ ܓܘܢܓܪܐ، ܡܘܪܡ ܠܗ ܥܝܢܘܗ، ܝܥܢܝ ܗܘ ܙܢܓܝܢ، ܘܚܙܐ ܠܗ ܠܐܒܪܗܡ ܒܪܚܩܐ ܘܠܠܥܙܪ ܓܘ ܥܘܒܗ. ܚܙܝܡܘܢ ܒܐܡܪܐ ܝܠܗ ܡܘܪܡ ܠܗ ܙܢܓܝܢܐ ܥܝܢܘܗ. ܣܒܒ ܩܡܘ ܡܪܡ ܐܢܫܐ، ܝܢ ܗܘ ܙܢܓܝܢܐ ܡܘܪܡ ܠܗ ܥܝܢܘܗ؟ ܣܒܒ ܝܗܘܐ ܓܘ ܚܕܐ ܕܘܟܬܐ ܟܘܦܬܐ. ܡܪܘܡܐ ܝܠܗ ܩܕ ܓܫܩ ܒܠܥܙܪ ܕܝܠܗ ܝܬܝܒܐ ܓܘ ܚܕܐ ܕܘܟܬܐ ܪܡܬܐ. ܐܗܐ ܝܠܗ ܒܪܡܙܐ ܩܕ ܕܘܟܬܐ ܪܡܬܐ ܝܠܗ ܕܘܟܬܐ ܕܐܝܩܪܐ، ܝܠܗ ܕܘܟܬܐ ܕܚܕ ܒܪܢܫܐ ܡܗܘܡܢܐ، ܕܡܨܐ ܐܙܠ ܠܕܗܝ ܥܠܘܗ ܒܬܪ ܕܝܠܗ ܡܢܝܘܚܐ ܘܒܬܪ ܕܝܠܗ ܩܒܝܠܐ ܡܫܝܚܐ ܓܘ ܚܝܘܗ. ܐܝܢܐ ܒܗܦܟܬ ܗܘ ܒܪܢܫܐ ܕܠܐ ܝܠܗ ܩܒܝܠܐ ܡܫܝܚܐ ܓܘ ܚܝܘܗ، ܘܕܝܠܗ ܪܚܩܐ ܡܢ ܡܪܢ ܝܫܘܥ ܡܫܝܚܐ، ܗܘܝܐ ܝܠܗ ܓܘ ܚܕܐ ܕܘܟܬܐ ܟܘܦܬܐ، ܕܘܟܬܐ ܕܠܐ ܐܝܩܪܐ، ܕܝܠܗ ܒܪܡܙܐ ܐܘܦ ܗܝ ܠܓܗܢܐ ܕܝܠܗ ܗܘ ܙܢܓܝܢ ܓܘܗ. ܒܘܬ ܗܕܟܐ ܐܚܘܢܘ̈ܬܝ، ܓܘ ܥܠܡܐ ܝܗܘܐ ܙܢܓܝܢ ܡܪܐ ܐܝܩܪܐ ܘܐܠܝܥܙܪ ܕܠܐ ܐܝܩܪܐ، ܐܝܢܐ ܓܘ ܫܡܝܐ ܫܘܚܠܦ ܠܗܘܢ ܕܘܟܢ̈ܐ ܕܐܝܩܪܐ ܐܚܘܢܘ̈ܬܝ. ܗܘܝܐ ܝܠܗ ܗܘ ܙܢܓܝܢ ܓܘ ܕܘܟܬܐ ܕܡܣܠܝܬܐ، ܚܕܐ ܕܘܟܬܐ ܕܠܐ ܐܝܩܪܐ، ܘܐܠܝܥܙܪ ܓܘ ܕܘܟܬܐ ܪܡܬܐ، ܕܝܠܗ ܕܘܟܬܐ ܕܐܝܩܪܐ ܐܚܘܢܘ̈ܬܝ، ܚܬܘ̈ܬܝ. ܒܘܬ ܗܕܟܐ ܐܚܘܢܘ̈ܬܝ، ܡܢܕܝ ܕܝܠܗ ܕܒܥܝܢ ܡܛܢ ܐܠܗ ܓܘ ܕܐܗܐ ܡܠܘܐܝ ܝܠܗ ܐܢܐ ܓܪ̈ܓܐ ܬܠܬܐ ܕܐܬܝ ܕܒܛܠܒܐ ܝܘܢ ܡܢܘܟܘܢ ܩܕ ܪܒܐ ܥܒܕܝܬܘܢ focus ܥܠܝܗܝ، ܣܒܒ ܪܒܐ ܝܠܗ ܐܢܢܩܝܐ. ܘܝܠܗ ܡܢ ܓܪܓܐ ܕ24 ܫܪܘܝܐ. ܘܩܪܐ ܠܗ ܘܐܡܝܪܗ: ܒܒܢ ܐܒܪܗܡ، ܗܠܒܬ ܗܘ ܙܢܓܝܢ ܒܩܪܝܐ ܝܠܗ ܒܐܒܪܗܡ: ܒܒܢ ܐܒܪܗܡ، ܪܚܡ ܥܠܝ ܘܫܕܪ ܠܠܥܙܪ ܛܡܫ ܪܫܐ ܕܨܒܥܗ ܒܡܝܐ ܘܡܩܫ ܠܫܢܝ، ܣܒܒ ܦܝܫܐ ܝܘܢ ܓܘܢܓܪܐ ܒܐܗܐ ܠܗܒܐ. ܗܠܒܬ ܒܛܠܒܐ ܝܠܗ ܐܗܐ ܙܢܓܝܢ ܪ̈ܚܡܐ، ܝܥܢܝ ܡܢ ܐܒܪܗܡ، ܒܛܠܒܐ ܝܠܗ شفقة ܡܢ ܐܒܪܗܡ. ܐܝܢܐ ܚܙܚ، ܫܦܩܬ ܒܛܠܒܐ ܝܠܗ ܡܢ ܐܒܪܗܡ. ܐܝܢܐ ܚܙܚ ܡܘܕܝ ܝܠܗ ܓܘܘܒ ܐܒܪܗܡ ܓܘ ܓܪܓܐ ܕ25: ܐܡܪ ܐܠܗ ܐܒܪܗܡ: ܒܪܘܢܝ، ܕܟܘܪ ܕܩܘܒܠ ܠܘܟ ܛܒ̈ܬܘܟ ܒܚܝܘܟ، ܐܘܦ ܗܕܟܐ ܠܥܙܪ ܒܝܫ̈ܬܐ، ܘܐܕܝܐ ܗܐ ܦܝܫܐ ܝܠܗ ܢܝܚܐ ܠܐܟܐ، ܘܐܢܬ ܦܝܫܐ ܝܘܬ ܓܘܢܓܪܐ. ܗܘܬܐ ܓܘܪܬܐ ܡܘܬܒܬܐ ܝܠܗ ܒܝܠܢ ܘܒܝܠܘܟܘܢ، ܕܐܢܝ ܕܒܥܝ ܡܐܟܐ ܥܒܪܝ ܠܟܣܠܘܟܘܢ ܠܐ ܡܨܝ، ܐܘܦ ܠܐ ܡܢ ܬܡܐ ܥܒܪܝ ܠܟܣܠܢ. ܚܙܝܡܘܢ ܐܟܐ، ܪܒܐ ܐܢܢܩܝܬܐ ܝܠܗ ܕܦܪܡܝܚ ܠܗ ܐܚܘܢܘ̈ܬܝ. ܒܐܡܪܐ ܝܠܗ ܐܒܪܗܡ ܩܐ ܕܗܘ ܙܢܓܝܢ: ܠܐ ܡܨܢ ܗܝܪܢܘܟ. ܐܝܡܢ ܛܠܒ ܠܗ ܫܦܩܬ ܘܪ̈ܚܡܐ، ܠܐ ܡܨܢ ܗܝܪܢܘܟ، ܠܐ ܡܨܢ ܫܕܪܢܘܟ ܠܐܠܝܥܙܪ ܩܕ ܗܝܪܘܟ. ܚܙܝ، ܝܥܢܝ، ܐܟܐ ܦܪܡܝܚ ܠܗ ܩܕ شفاعة ܒܐܒܪܗܡ ܒܬܪ ܡܘܬܐ ܠܐ ܢܦܠܐ ܐܚܘܢܘ̈ܬܝ. ܒܘܬ ܗܕܟܐ ܩܡܘܕܝ ܠܐ ܢܦܠܐ؟ ܒܐܡܪܐ ܣܒܒ ܐܝܬܢ ܗܘܬܐ ܥܡܝܩܬܐ، ܐܝܬܢ هاوية عظيمة. ܐܝܟܐ؟ ܡܘܬܒܬܐ ܝܠܗ ܒܝܠ ܦܪܕܝܣܐ ܘܒܝܠ ܓܗܢܐ. ܐܗܐ هاوية ܡܦܪܘܡܢ ܝܠܗ ܝܢ ܡܥܢܝܘܗ ܝܠܗ ܩܕ ܐܝܬܢ أحكام، ܐܝܬܢ ܕܝܢܬܐ. ܕܝܘܢ ܕܐܠܗܐ ܝܠܗ ܟܐܢܐ، ܝܠܗ ܟܐܢܘܬܐ، ܝܠܗ ܕܘܙ، ܝܠܗ ܦܣܩܬܐ ܘܩܛܝܥܬܐ. ܠܐ ܫܚܠܦܐ ܠܥܠܡ. ܐܠܗܐ ܦܪܝܫ ܠܗ ܒܝܠ ܕܐܢܝ ܬܪܝ ܕܘܟܢ̈ܐ ܐܚܘܢܘ̈ܬܝ، ܒܝܠ ܦܪܕܝܣܐ ܘܓܗܢܐ، ܘܐܘܦ ܚܕ ܠܐ ܡܨܐ ܩܕ ܫܢܐ ܡܢ ܕܘܟܐ ܠܕܘܟܐ ܐܝܟ ܕܐܒܪܗܡ ܐܡܝܪܗ، ܠܐ ܡܢ ܟܣܠܢ ܐܬܝ ܟܣܠܘܟܘܢ، ܘܠܐ ܡܢ ܟܣܠܘܟܘܢ ܡܨܝ ܐܬܝ ܠܟܣܠܢ. ܒܘܬ ܗܕܟܐ ܠܝܬܢ ܦܪܣܬ ܐܚܘܢܘ̈ܬܝ ܩܐ ܫܦܩܬ ܘܩܐ ܪ̈ܚܡܐ، ܘܐܗܐ ܡܢܕܝ ܩܡ ܡܙܒܛ ܠܗ ܩܐܠܢ ܐܒܪܗܡ ܐܕܝܘܡ ܝܘܡܐ، ܐܝܡܢ ܕܠܐ ܩܡ ܗܘܝܐ ܠܗ ܫܦܩܬ ܘܪ̈ܚܡܐ ܠܕܗܘ ܙܢܓܝܢ، ܣܒܒ ܠܐ ܡܨܐ ܠܗ ܩܕ ܗܝܪ ܠܗ، ܘܡܢ ܗܕܟܐ ܠܐ ܡܨܐ ܠܗ ܩܕ ܗܘܐ ܠܗ ܫܦܩܬ ܘܪ̈ܚܡܐ ܥܠܘܗ ܐܚܘܢܘ̈ܬܝ. ܩܐ ܗܕܟܐ ܒܐܡܪܐ ܝܘܢ ܐܚܘܢܘ̈ܬܝ، ܩܕ ܒܬܪ ܡܘܬܐ ܦܪܩܐ ܝܠܗ ܟܠܗ ܦܪܣܬܐ، ܘܗܝܟ ܡܢܕܝ ܠܐ ܢܦܐ ܠܢ ܐܚܘܢܘ̈ܬܝ ܩܐ ܚܕ ܒܪܢܫܐ ܕܝܠܗ ܫܢܘܝܐ، ܟܡܐ ܕܠܐ ܡܫܝܚܐ ܗܘܐ ܓܘ ܚܝܘܗ ܡܢ ܩܕܡ ܡܘܬܐ، ܘܗܘܐ ܗܘܡܢܐ ܒܘܬ ܡܫܝܚܐ، ܘܒܦܠܚܐ ܒܚܒܪܗ ܐܚܘܢܘ̈ܬܝ. ܣܒܒ ܡܫܝܚܝܘܬܐ ܐܝܟ ܕܐܡܝܪܝ ܐܚܘܢܘ̈ܬܝ، ܠܐ ܝܠܗ ܡܐܟ ܬܘܕܝܬ̈ܐ ܐܚܪ̈ܢܐ ܕܟܐ ܐܡܪܝ ܘܡܕܥܝ ܩܕ ܐܝܬܢ ܦܪܣܬ ܒܬܪ ܡܘܬܐ، ܝܢ ܐܝܡܢ ܕܥܒܕܝ ܚܕܟܡܐ ܐܪ̈ܘܢܐ، ܚܕܟܡܐ حسنات، ܚܕܟܡܐ ܨܠܘ̈ܬܐ، ܝܢ ܚܕܟܡܐ ܦܘܠܚܢ̈ܐ ܛܒ̈ܐ ܒܫܡܐ ܕܡܝܬܐ، ܩܕ ܒܬ ܢܦܐ ܐܗܐ ܡܢܕܝ ܩܐ ܡܝܬܐ. ܐܗܐ ܡܢܕܝ ܪܒܐ ܡܢ ܬܘܕܝܬ̈ܐ ܐܝܬ ܥܒܕܝ ܠܗ، ܐܝܢܐ ܠܐ ܟܣܠܢ ܐܚܘܢܘ̈ܬܝ. ܒܬܪ ܡܘܬܐ ܦܪܩܐ ܝܠܗ ܟܠ ܡܢܕܝ. ܩܐ ܛܘܦܣܐ ܡܫܠܡܢ̈ܐ ܡܘܕܝ ܗܡܢܝ ܩܕ ܦܪܡܝܚ ܠܗ ܩܨܐ. ܚܙܝܡܘܢ. ܐܝܬܠܗܘܢ ܚܕ آية ܓܘ سفر إبراهيم ܝܢ ܣܦܪܐ ܕܐܒܪܗܡ، ܓܘ ܓܪܓܐ ܕ27، ܒܬ ܩܪܢܗ ܒܬ عربي ܒEnglish ܩܕ ܦܝܫܐ ܦܪܡܝܬܐ ܐܚܘܢܘ̈ܬܝ. ܒܐܡܪܐ ܝܠܗ: يثبت الله الذين آمنوا بالقول في الحياة الدنيا وفي الآخرة. Allah makes the believers steadfast with the firm word of faith in this worldly life and the hereafter. ܗܠܒܬ ܦܘܫܩܐ ܕܐܗܐ ܡܢܕܝ ܡܠܦܢ̈ܐ ܒܐܡܪܐ ܝܢܐ ܡܘܕܝ ܝܢܐ، ܝܥܢܝ ܕܐܗܐ آية ܕܩܪܝܐ ܠܝ ܝܢ ܐܗܐ ܦܘܣܩܐ ܕܩܪܐ ܠܝ ܡܢ ܟܬܒ̈ܐ، ܒܥܐ ܡܕܥ ܒܐܡܪܐ ܝܠܗ ܩܕ ܐܝܡܢ ܒܪܢܫܐ ܒܡܝܬܐ ܝܠܗ، ܟܣܠܝܗܝ ܐܢܝ، ܠܐ ܟܣܠܢ. ܒܐܡܪܐ ܝܠܗ ܐܝܓܗ ܕܒܪܢܫܐ ܒܡܝܬܐ ܝܠܗ ܒܐܬܝܐ ܝܠܗ ܬܪܝ ܡܠܐܟ̈ܐ، ملاكين، ܒܐܬܝܐ ܝܠܗ ܬܪܝ ܡܠܐܟ̈ܐ ܠܩܒܪܐ ܕܝܗ، ܝܠܗ ܡܩܘܡܗ، ܝܠܗ ܡܬܒܗ، ܘܝܠܗ ܒܩܘܪܗ ܒܘܬ ܡܢܕܝ ܕܟܐ ܗܡܢ ܗܘܐ ܒܝܗ ܐܝܡܢ ܕܝܗܘܐ ܒܚܝܐ ܓܘ ܥܠܡܐ. ܘܝܠܗ ܒܩܘܪܗ ܒܘܬ ܡܪܝܐ ܐܠܗܐ، ܘܝܠܗ ܒܩܘܪܗ ܒܘܬ ܬܘܕܝܬܐ ܕܝܗ، ܘܝܠܗ ܒܩܘܪܗ ܒܘܬ ܢܒܝܐ ܕܝܗ ܕܗܡܢܝ ܐܢܝ ܒܝܗ. ܒܐܡܪܐ ܝܠܗ ܐܢ ܓܘܘܒ ܠܗ ܨܦܝܝ، ܝܥܢܝ ܐܢ ܓܘܘܒ ܠܗ ܒܗܝܡܢܘܬܐ، ܒܬ ܗܘܝܐ ܠܗ ܨܦܝܝ. ܘܐܢ ܓܘܘܒ ܠܗ ܒܚܪܒܝܘܬܐ، ܝܥܢܝ ܕܠܐ ܗܝܡܢܘܬܐ، ܒܬ ܗܘܝܐ ܥܠܗ ܠܐ ܨܦܝܘܬܐ، ܒܬ ܗܘܝܐ ܥܠܗ شر. ܗܠܒܬ ܐܗܐ ܡܢܕܝ ܐܝܬܢ ܓܘ ܬܘܕܝܬ̈ܐ ܐܚܪ̈ܢܐ، ܡܢ ܒܬܪ ܡܘܬܐ ܐܝܬܢ ܦܪܣܬ ܐܚܘܢܘ̈ܬܝ، ܟܣܠܢ ܠܝܬܢ ܐܚܘܢܘ̈ܬܝ ܐܗܐ ܡܢܕܝ. ܝܠܗ ܦܣܩܬܐ ܘܩܛܝܥܬܐ ܐܚܘܢܘ̈ܬܝ. ܦܪܣܬ ܝܠܗ ܐܚܟܝ ܐܝܡܢ ܒܪܢܫܐ ܗܘܐ ܗܡܘܢܐ. ܗܠܒܬ ܐܗܐ ܩܨܬ ܐܚܘܢܘ̈ܬܝ ܝܠܗ ܡܕܘܥܐ ܩܐܠܢ ܪܒܐ ܢܘܩܙ̈ܐ ܒܣܝܡ̈ܐ، ܒܬ ܗܡܙܡܢ ܒܩܕܝܡܘܬܐ ܐܚܘܢܘ̈ܬܝ، ܩܕ ܦܪܡܝܚ ܠܗ ܟܠܗ ܐܗܐ، ܝܥܢܝ ܗܘܐ ܠܢ ܚܕ ܦܠܛܐ ܡܢ ܕܐܗܐ ܩܨܬ. ܐܗܐ ܩܨܬ ܝܠܗ ܡܕܘܥܐ ܩܐܠܢ ܐܚܘܢܘ̈ܬܝ. ܐܗܐ ܙܢܓܝܢ ܐܚܘܢܘ̈ܬܝ ܠܐ ܝܠܗ ܒܐܙܠܐ ܠܓܗܢܐ ܒܣܒܒ ܕܝܗܘܐ ܙܢܓܝܢ. ܠܐ ܐܚܘܢܘ̈ܬܝ. ܠܐ ܝܠܗ مقياس ܙܢܓܝܢܘܬܐ ܝܢ ܚܕ ܡܢܕܝ ܐܚܪܢܐ ܩܕ ܒܪܢܫܐ ܐܙܠ ܠܓܗܢܐ ܝܢ ܠܦܪܕܝܣܐ. ܐܝܢܐ مقياس ܝܠܗ ܗܝܡܢܘܬܐ ܕܗܘ ܒܪܢܫܐ. ܗܝܡܢܘܬܐ ܝܠܗ ܡܥܒܕܐ ܩܕ ܒܪܢܫܐ ܐܙܠ ܠܦܪܕܝܣܐ ܝܢ ܠܓܗܢܐ. ܗܝܡܢܘܬܐ ܝܠܗ ܐܝ الحد الفاصل بالإيمان. ܗܝܡܢܘܬܐ ܐܝ ܡܚܝܐ ܠܗ ܩܐ ܒܪܢܫܐ. ܕܐܝܬ ܠܗ ܒܪܘܢܐ، ܐܝܬ ܠܗ ܚܝ̈ܐ. ܐܝܟ ܕܐܡܝܪܗ ܚܒܪܐ ܕܡܪܝܐ، ܕܠܝܬ ܠܗ ܒܪܘܢܐ، ܠܝܬ ܠܗ ܚܝ̈ܐ. ܕܗܡܢ ܒܒܪܘܢܐ. ܒܘܬ ܗܕܟܐ ܐܚܘܢܘ̈ܬܝ، ܐܗܐ ܒܪܢܫܐ ܒܐܡܪܐ ܝܘܚ ܠܐ ܝܗܘܐ ܗܡܢܢܐ، ܐܗܐ ܙܢܓܝܢ، ܡܢ ܗܕܟܐ ܙܠ ܠܗ ܠܦܪܕܝܣܐ، ܠܓܗܢܐ. ܩܡܘܕܝ؟ ܣܒܒ ܐܢ ܗܘܐ ܗܡܢܢܐ ܠܐ ܩܒܠ ܗܘܐ ܠܓܢܗ ܩܕ ܚܕ ܒܪܢܫܐ ܡܐܟ ܕܝܗ، ܒܪܝܐ ܒܫܟܠܐ ܕܐܠܗܐ، ܗܘܐ ܒܘܫ ܒܚܝܐ ܒܟܘܦܘܬܐ ܘܒܚܕ ܫܘܦܐ ܪܒܐ ܠܐ ܒܣܝܡܐ ܘܒܐܗܘܠ ܠܐ ܒܣܡܬܐ، ܘܒܚܝܐ ܘܫܗܘܬܐ ܩܕ ܒܣܦܪܐ ܩܕ ܢܦܠܝ ܚܕܟܡܐ ܩܛܥܬ̈ܐ ܝܢ ܦܪ̈ܬܘܬܐ ܕܠܚܡܐ ܡܢ ܣܘܦܪܐ ܕܝܗ. ܐܢ ܗܘܐ ܗܡܢܢܐ ܒܬ ܗܘܐ ܠܗ ܪ̈ܚܡܐ ܘܫܦܩܬ ܠܕܐܗܐ ܙܢܓܝܢ ܩܕ ܐܘܦ، ܠܕܐܗܐ ܦܩܝܪܐ ܩܕ ܐܘܦ ܐܠܗܐ ܗܘܐ ܠܗ ܪ̈ܚܡܐ ܘܫܦܩܬ ܠܕܐܗܐ ܙܢܓܝܢ، ܩܕ ܐܝܡܢ ܕܠܐ ܡܛܐ ܗܘܐ ܠܕܗܝ ܕܘܟܬܐ ܕܡܛܐ ܠܗ ܘܗܘܐ ܫܘܦܗ ܐܘܦ ܗܘ ܓܘ ܥܘܒܐ ܕܐܒܪܗܡ ܡܢ ܓܒܐ ܕܓܗܢܐ ܐܚܘܢܘ̈ܬܝ. ܐܝܢܐ ܐܗܐ ܡܢܕܝ ܠܐ ܗܘܐ ܠܗ، ܘܪܒܐ ܡܫܡܢܬܐ ܝܠܗ ܩܕ ܐܝܬܢ ܪܒܐ ܡܐܟ ܕܐܗܐ ܙܢܓܝܢ ܒܚܝܐ ܓܘ ܕܐܗܐ ܥܠܡܐ، ܘܡܐܟ ܕܐܗܐ ܦܩܝܪܐ ܒܚܝܐ ܓܘ ܕܐܗܐ ܥܠܡܐ، ܗܪ ܒܕܗܝ ܐܗܘܠ ܐܚܘܢܘ̈ܬܝ، ܐܝܢܐ ܐܗܐ ܡܪܢ ܗܩܘܝܐ ܝܠܗ ܩܐܠܢ ܩܕ ܫܚܠܦܚ ܚܕ ܡܢ ܐܗܘܠ ܕܝܢ ܟܕ ܐܚܢܢ ܒܚܝܐ، ܩܕ ܗܕܝܐ ܪܥܫܚ ܠܓܢܢ، ܩܕ ܗܕܝܐ ܓܪܒܚ ܩܕ ܥܒܕܚ ܪ̈ܚܡܐ ܘܫܦܩܬ ܥܠ ܥܘܕܠܐ، ܩܕ ܠܐ ܡܛܚ ܠܕܗܝ ܕܘܟܬܐ ܕܡܛܐ ܠܗ ܗܘ ܙܢܓܝܢ، ܐܝܢܐ ܕܗܘܚ ܥܡ ܕܐܠܝܥܙܪ ܓܘ ܥܘܒܐ ܕܐܒܪܗܡ، ܕܘܟܬܐ ܕܛܘܒܢܐ، ܕܘܟܬܐ ܕܚܘܒܐ، ܕܘܟܬܐ ܕܦܘܪܩܢܐ ܐܚܘܢܘ̈ܬܝ. ܢܘܩܙܐ ܕܬܪܝ ܐܚܘܢܘ̈ܬܝ ܕܒܥܝܢ ܗܡܙܡܢ ܒܣܘ ܒܩܕܝܡܘܬܐ ܐܘܦ ܗܘ، ܝܢ ܦܠܛܐ ܕܦܠܛܚ ܡܢܗ ܡܢ ܕܐܗܐ ܩܨܬ، ܩܕ ܐܠܝܥܙܪ ܠܐ ܙܠ ܠܗ ܓܘ ܥܘܒܐ ܕܐܒܪܗܡ ܝܢ ܠܦܪܕܝܣܐ ܡܣܒܒ ܕܝܗܘܐ ܦܩܝܪܐ. ܠܐ ܐܚܘܢܘ̈ܬܝ. ܐܝܟ ܕܐܡܝܪܝ، ܗܝܡܢܘܬܐ ܐܝ ܝܠܗ ܩܝܣ. ܐܠܝܥܙܪ ܝܗܘܐ ܗܡܢܢܐ، ܝܗܘܐ ܩܒܝܠܗ ܡܪܝܐ ܓܘ ܚܝܘܗ، ܡܢ ܗܕܟܐ ܒܐܙܠܐ ܝܠܗ ܠܦܪܕܝܣܐ. ܣܒܒ ܐܢ ܚܙܚ ܓܘ ܥܠܡܐ ܕܝܢ ܐܝܬܢ ܪܒܐ ܐܚܘܢܘ̈ܬܝ ܦܩܝܪ̈ܐ، ܠܐ ܚܙܝ ܠܗ ܦܬܐ ܕܐܠܗܐ. ܐܝܬܢ ܪܒܐ ܦܩܝܪ̈ܐ ܝܠܗ ܒܙܘܙ̈ܐ، ܐܝܢܐ ܠܐ ܝܠܗ ܗܝܡܢܢ̈ܐ، ܝܠܗ ܪܚܝܩܐ ܡܢ ܐܘܪܚܐ ܕܐܠܗܐ. ܒܘܬ ܗܕܟܐ ܠܐ ܝܠܗ مقياس ܙܢܓܝܢܘܬܐ ܦܩܝܪܘܬܐ ܐܝܟ ܕܐܡܝܪܝ، ܐܝܢܐ ܩܝܣ ܝܠܗ ܟܡܐ ܐܢܐ ܝܘܢ ܩܒܝܠܗ ܡܪܢ ܓܘ ܚܝܘܝ، ܟܡܐ ܝܘܢ ܒܚܝܐ ܐܝܟ ܡܪܢ ܒܥܐ ܓܘ ܚܝܘܬܝ. ܢܘܩܙܐ ܕܬܠܬܐ ܐܚܘܢܘ̈ܬܝ، ܩܕ ܓܪܓ ܒܬ ܦܠܛܚ ܡܢܗ ܡܢ ܕܐܗܐ ܩܨܬ ܝܠܗ ܩܕ ܒܪܢܫܐ ܡܢ ܒܬܪ ܡܘܬܐ، ܝܢ ܒܗܘܐ ܓܘ ܦܪܕܝܣܐ، ܝܢ ܒܗܘܐ ܓܘ ܓܗܢܐ، ܠܝܬܢ ܚܕܐ ܕܘܟܬܐ ܐܚܪܬܐ. ܝܥܢܝ ܠܝܬܢ ܚܕܐ ܕܘܟܬܐ ܡܐܟ ܚܕܟܡܐ ܟܐ ܗܡܢܝ، ܚܕܐ ܕܘܟܬܐ ܐܚܪܬܐ ܝܠܗ مطهر ܝܢ purgatory، ܠܝܬܢ ܐܗܐ ܡܢܕܝ، ܐܚܢܝ ܠܐ ܗܡܢܚ ܒܕܐܗܐ ܡܢܕܝ. ܝܢ ܦܪܕܝܣܐ ܝܠܗ ܝܢ ܓܗܢܐ، ܡܫܝܚܐ ܒܫܪܝܪܘܬܐ ܗܡܙܘܡܐ ܝܠܗ ܐܚܟܝ ܒܝܢ ܕܐܢܝ ܬܪܝ ܕܘܟܢ̈ܐ، ܠܐ ܝܠܗ ܗܡܙܘܡܐ ܒܣ ܚܕܐ ܕܘܟܬܐ ܐܚܪܬܐ. ܘܗܪ ܗܕܟ ܒܬ ܦܪܡܝܚ ܐܚܘܢܘ̈ܬܝ ܩܕ ܠܝܬܢ ܫܦܩܬ، ܠܝܬܢ ܪ̈ܚܡܐ ܡܢ ܒܬܪ ܡܘܬܐ، ܐܝܓܗ ܕܒܪܢܫܐ ܝܠܗ ܫܢܘܝܐ، ܘܐܘܦ ܚܕ ܠܐ ܡܨܐ ܕܥܒܕ ܟܐܪ ܠܚܕ ܐܢܫܐ ܡܝܬܐ، ܐܝܡܢ ܕܗܘ ܒܪܢܫܐ ܒܓܢܗ ܠܐ ܝܠܗ ܩܒܝܠܗ ܝܫܘܥ ܡܫܝܚܐ ܓܘ ܚܝܘܬܗ، ܘܠܐ ܝܠܗ ܦܝܫܐ ܦܪܝܩܐ ܘܦܝܫܐ ܡܘܟܫܛܐ ܒܕܡܐ ܕܡܪܢ، ܘܒܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ. ܗܠܒܬ ܒܬ ܚܙܚ ܐܠܝܥܙܪ ܓܘ ܦܪܕܝܣܐ، ܘܐܗܐ ܕܘܟܬܐ ܝܠܗ ܐܚܘܢܘ̈ܬܝ ܕܘܟܬܐ ܕܟܠܝܗܝ ܐܢܫ̈ܐ ܕܐܙܠܝ ܐܠܗ ܡܢ ܒܬܪ ܡܘܬܐ. ܐܝܓܗ ܕܒܪܢܫܐ ܒܫܒܩܐ ܝܠܗ ܦܓܪܗ ܘܫܢܘܝܐ ܝܠܗ ܡܢ ܕܐܗܐ ܥܠܡܐ. ܗܠܒܬ ܓܘ ܣܦܪܐ ܕܩܘܗܠܬ ܒܐܡܪܐ ܝܠܗ ܓܘ ܩܦܠܐܘܢ 12 ܓܪܓܐ ܕ5 ܒܐܡܪܐ ܝܠܗ، ܒܐܙܠܐ ܝܠܗ ܒܪܢܫܐ ܠܒܝܬܗ ܐܒܕܝܢܝܐ، الإنسان ذاهب إلى بيته الأبدي. ܐܚܘܢܘ̈ܬܝ، ܐܬܐ ܠܗ ܗܘܕܪܐ ܡܪܢ ܩܐ ܟܠܝܗܝ ܟܐܢ̈ܐ ܩܕܝܫ̈ܐ ܕܝܢܐ ܗܘܡܢܗ ܒܫܡܗ ܩܕܝܫܐ. ܢܘܩܙܐ ܕܐܪܒܥܐ ܕܦܪܡܝܚ ܠܗ ܐܚܘܢܘ̈ܬܝ ܡܢ ܕܐܗܐ ܩܨܬ، ܝܢ ܦܠܛܐ ܡܢ ܕܐܗܐ ܩܨܬ ܝܠܗ ܩܕ ܕܘܟܬܐ ܕܗܘ ܙܢܓܝܢܐ ܠܐ ܡܗܡܢܢܐ، ܝܢ ܕܘܟܬܐ ܕܟܠܝܗܝ ܐܢܝ ܕܝܢܐ ܒܚܝܐ ܒܦܫܘܫܘܬܐ، ܝܥܢܝ فتور، ܘܠܐ ܝܢܐ ܒܚܝܪܗ ܩܐ ܡܫܝܚܐ، ܘܝܢܐ ܐܚܟܝ ܡܫܝܚܝ̈ܐ ܒܫܡܐ ܘܠܐ ܝܢܐ ܗܡܘܢܐ ܒܫܡܗ، ܝܠܗ ܕܘܟܬܐ ܕܓܘܢܓܪܐ ܐܒܕܝܢܝܐ، ܘܐܗܐ ܝܠܗ ܫܪܪܐ، ܝܠܗ ܚܕ حقيقة، ܚܕ ܡܢܕܝ ܕܘܙ ܕܡܫܝܚܐ ܐܕܝܘܡ ܝܗܒܠܗ ܚܕ ܫܟܠܐ ܒܘܬ ܕܝܗ ܒܕܐܗܐ ܡܬܠܐ ܕܠܥܙܪ ܕܩܪܐ ܠܢ. ܐܚܘܢܘ̈ܬܝ، ܐܝܡܢ ܕܗܘ ܙܢܓܝܢ ܒܨܪܚܐ ܝܠܗ، ܒܕܪܝܐ ܗܘܪ ܒܐܒܪܗܡ ܩܕ ܫܕܪ ܠܥܙܪ ܠܟܣܠܗ ܩܕ ܐܚܟܝ ܡܬܪܐ ܒܨܦܗ ܣܦܬܗ، ܩܕ ܣܒܒ ܝܗܘܐ ܓܘ ܕܐܗܐ ܓܘܢܓܪܐ ܘܓܘ ܕܐܗܐ ܠܗܒܐ ܕܢܘܪܐ ܕܝܗܘܐ ܗܘ ܓܘܗ ܒܚܝܐ ܐܚܘܢܘ̈ܬܝ. ܡܢܕܝ ܕܚܡܫܐ، ܨܪܚܬܐ ܘܒܟܝܐ ܘܬܘܒܟܪܘܬܐ ܘܛܠܒܬܐ ܕܪ̈ܚܡܐ ܘܫܦܩܬ، ܐܝܟ ܕܐܡܝܪܝ ܡܢ ܒܬܪ ܡܘܬܐ، ܠܝܬ ܠܗ ܗܝܟ ܦܝܕܐ، ܘܗܝܟ ܚܕ ܐܚܘܢܘ̈ܬܝ ܠܐ ܡܨܐ ܥܒܕ ܟܐܪ ܠܚܕ ܒܪܢܫܐ، ܡܐܟ ܕܚܙܐ ܠܢ ܐܒܪܗܡ ܒܓܢܗ ܠܐ ܡܨܐ ܠܗ ܩܕ ܗܝܪ ܩܐ ܕܗܘ ܙܢܓܝܢ. ܩܐ ܗܕܟܐ ܒܐܡܪܐ ܝܠܗ ܐܚܘܢܘ̈ܬܝ، ܡܙܒܛܬܐ ܩܐ ܕܐܗܐ ܗܡܙܡܬܐ ܕܝܘܢ ܐܡܪܗ ܝܫܘܥ ܡܫܝܚܐ، ܬܡܐ ܒܬ ܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ، هناك يكون البكاء وصرير الأسنان ܐܚܘܢܘ̈ܬܝ. ܐܝܢܐ ܒܟܝܐ ܘܬܥܙܝ ܘܨܪܚܬܐ ܐܚܘܢܘ̈ܬܝ، ܐܝܬ ܠܗ ܦܝܕܐ ܐܝܡܢ ܕܗܘܚ ܐܚܢܢ ܗܠܐ ܒܚܝܐ ܐܚܘܢܘ̈ܬܝ. ܣܒܒ ܐܢ ܩܪܚ ܓܘ ܝܘܐܝܠ ܢܒܝܐ ܩܦܠܐܘܢ 2 ܘܓܪܓܐ 12 ܐܚܘܢܘ̈ܬܝ ܒܐܡܪܐ ܝܠܗ: ܕܥܘܪܘܢ ܐܠܝ، ܒܟܠܗ ܠܒܘܟܘܢ ܐܚܘܢܘ̈ܬܝ، ܒܝܕ ܨܘܡܐ، ܒܝܕ ܒܟܝܐ، ܒܝܕ ܬܥܙܝ. ܕܥܘܪܘܢ ܐܠܝ، ܝܥܢܝ ܗܠ ܐܢܐ ܐܢܝ ܒܚܝܐ، ܒܘܬ ܗܕܟܐ ܨܘܡܐ ܘܨܠܘܬܐ ܘܒܟܝܐ ܘܬܥܙܝ ܘܥܒܕܬܐ ܕܐܪ̈ܘܢܐ ܐܚܘܢܘ̈ܬܝ، ܒܘܬ ܚܛܪ ܬܘܒܬܐ ܘܒܘܬ ܚܛܪ ܐܢܫ̈ܐ ܐܚܪ̈ܢܐ ܟܕ ܐܚܢܢ ܒܚܝܐ ܓܘ ܕܐܗܐ ܕܘܢܝܐ ܐܝܬܠܗ ܦܝܕܐ ܐܚܘܢܘ̈ܬܝ. ܐܝܬܢ ܦܪܣܬ ܣܒܒ، ܐܝܬܢ ܦܪܣܬ ܩܐ ܪ̈ܚܡܐ، ܩܐ ܫܦܩܬ ܟܡܐ ܕܒܪܢܫܐ ܒܚܝܐ ܝܠܗ. ܐܝܢܐ ܠܐ ܨܘܡܐ، ܠܐ ܨܠܘܬܐ، ܠܐ ܒܟܝܐ، ܠܐ ܦܪܦܠܬܐ، ܠܐ ܗܝܟ ܦܘܠܚܢܐ ܛܒܐ، ܠܐ ܡܨܐ ܕܥܒܕ ܚܕ ܦܝܕܐ ܐܚܘܢܘ̈ܬܝ، ܠܐ ܡܨܐ ܫܚܠܦ مصير، ܝܥܢܝ fate ܕܚܕ ܒܪܢܫܐ ܠܐ ܬܘܒܐ ܕܫܢܘܝܐ ܝܠܗ ܡܢ ܕܐܗܐ ܥܠܡܐ ܐܚܘܢܘ̈ܬܝ. ܐܝܟ ܚܒܪ̈ܢܐ ܕܫܡܥ ܠܢ ܡܢ ܦܘܡܐ، ܚܒܪ̈ܢܐ ܕܡܪܢ ܡܢ ܦܘܡܐ ܕܐܒܪܗܡ، ܐܝܡܢ ܕܠܐ ܝܠܗ ܡܨܝܐ ܩܕ ܥܒܕ ܫܦܩܬ ܘܪ̈ܚܡܐ ܥܠ ܕܗܘ ܐܢܫܐ ܙܢܓܝܢ، ܐܝܡܢ ܕܝܠܗ ܒܛܠܒܐ ܗܘ ܐܢܫܐ ܙܢܓܝܢ ܬܠܬܐ ܡܛܠܒ̈ܐ ܡܢ ܐܒܪܗܡ، ܣܒܒ ܒܐܬܝܐ ܝܠܗ ܟܠ ܐܢܐ ܡܛܠܒ̈ܐ ܪܒܐ ܕܪܢܓܝܐ، ܪܒܐ متأخرة، ܘܒܕܡܝܐ ܝܠܗ ܗܘ ܙܢܓܝܢ ܠܕܐܢܝ ܒܬܘܠܬ̈ܐ ܣܟܠܬ̈ܐ، ܕܐܝܡܢ ܕܝܠܗ ܒܡܛܝܐ ܪܒܐ ܕܪܢܓ ܒܬܪ ܕܝܠܗ ܬܪܥܐ ܕܒܝܪܐ ܓܘ ܦܬܗ. ܒܘܬ ܗܕܟܐ ܐܚܘܢܘ̈ܬܝ ܡܫܝܚܐ ܓܘ ܡܬܠܗ ܡܨܐ ܗܘܐ ܪܒܐ ܪܒܐ ܒܣܢܝܘܬܐ، ܐܝܡܢ ܕܗܘܡܙܡ ܠܗ ܒܣ ܡܬܠܐ ܕܠܥܙܪ ܘܕܗܘ ܙܢܓܝܢ، ܡܨܐ ܗܘܐ ܪܒܐ ܒܗܣܢܝܘܬܐ ܡܦܪܡ ܗܘܐ ܠܢ ܐܢ ܐܝܬ ܗܘܐ ܦܝܕܐ ܩܐ ܚܕ ܒܪܢܫܐ ܕܥܒܕܚ ܗܘܐ ܠܗ ܐܪ̈ܘܢܐ ܒܬܪ ܡܐܬ. ܡܨܐ ܗܘܐ ܐܡܪ ܗܘܐ ܩܐ ܐܒܪܗܡ، ܝܢ ܐܒܪܗܡ ܐܡܪ ܗܘܐ ܩܐ ܕܗܘ ܙܢܓܝܢ، ܐܡܪ ܗܘܐ ܐܝܡܢ ܛܠܒ ܠܗ ܪ̈ܚܡܐ ܘܫܦܩܬ ܡܢܗ، ܡܨܐ ܗܘܐ ܐܡܪ ܗܘܐ okay، ܒܪܘܢܝ، ܐܢ ܐܢܫ̈ܐ ܕܝܘܟ ܐܚܘܢܘ̈ܬܘܟ ܥܒܕܝ ܠܘܟ ܪ̈ܚܡܐ، ܝܢ ܥܒܕܝ ܠܘܟ ܐܪ̈ܘܢܐ، ܝܢ ܨܠܘܬܐ، ܝܢ ܨܝܡܝ ܒܕܝܘܟ، ممكن ܒܠܟܐ ܒܬ ܫܚܠܦ ܐܗܘܠ ܕܝܘܟ ܕܝܬ ܠܐܟܐ. ܐܝܢܐ ܠܐ ܐܡܝܪܗ، ܐܡܝܪܗ ܠܐ ܡܨܚ، ܐܝܬܢ ܗܘܬܐ ܒܝܠܢ ܘܒܝܠܘܟ، ܠܐ ܫܚܠܦ ܗܝܟ ܡܢܕܝ، ܠܐ ܐܚܢܝ ܡܨܚ ܐܬܚ ܘܠܐ ܐܢܬ ܡܨܬ ܐܬܬ، ܘܦܪܩ ܠܗ ܘܙܠ ܠܗ ܐܚܘܢܘ̈ܬܐ، ܠܝܬܢ ܪ̈ܚܡܐ ܘܫܦܩܬ. ܘܩܕ ܦܘܠܚܢܐ ܕܒܪܢܫܐ ܘܗܝܡܢܘܬܗ ܠܐܪܥܐ، ܐܝ ܡܘܕܐ ܐܚܘܢܘ̈ܬܝ، ܐܝ تحدد ܐܝܟܐ ܒܪܢܫܐ ܒܬ ܗܘܐ ܓܘ ܫܡܝܐ. ܒܘܬ ܗܕܟܐ ܐܚܘܢܘ̈ܬܝ، ܓܪܓ ܬܟܪܚ ܐܗܐ ܙܢܓܝܢܐ، ܬܟܪܚ ܚܛܝܬ̈ܢ، ܬܟܪܚ ܙܒܘܢܝܬ̈ܢ، ܬܟܪܚ ܐܝܟܐ ܝܘܚ ܐܚܢܝ ܡܢ ܡܪܢ، ܩܕ ܗܘܚ ܗܙܪ ܩܐ ܡܘܬܐ، ܬܘܒܚ ܐܚܘܢܘ̈ܬܝ، ܕܗܘܚ ܗܙܪ ܩܐ ܡܘܬܐ، ܘܠܐ ܣܦܪܚ ܩܕ ܡܢ ܒܬܪ ܡܝܬܚ ܩܕ ܚܕ ܐܚܪܢܐ ܒܬ ܥܒܕ ܨܠܘܬܐ ܘܡܕܟܪ ܫܡܢ̈ܢ ܘܝܢ ܥܒܕ ܐܪ̈ܘܢܐ ܒܫܡܢ، ܘܡܢܕܝܢ̈ܐ ܛܒ̈ܐ ܒܫܡܢ، ܩܕ ܣܦܪܚ ܩܕ ܗܘ ܒܦܘܠܚܢܐ ܕܗܘ ܦܝܫܚ ܦܪܝܩܐ. ܠܐ ܐܚܘܢܘ̈ܬܝ، ܒܬ ܦܝܫܚ ܦܪܝܩܐ ܒܦܘܠܚܢܐ ܕܓܢܢ ܐܝܡܢ ܕܗܡܢܚ ܒܡܪܢ ܝܫܘܥ ܡܫܝܚܐ ܘܦܠܚܚ ܘܥܒܕܚ ܚܒܪ̈ܢܗ ܘܪܙܝܗ ܥܠ ܐܪܥܐ ܐܚܘܢܘ̈ܬܝ، ܗܠ ܐܚܢܢ ܠܐ ܫܘܢܝܐ ܡܢ ܕܐܗܐ ܥܠܡܐ. ܘܡܙܒܛܬܐ ܩܐ ܕܐܗܐ ܡܢܕܝ ܐܚܘܢܘ̈ܬܝ ܚܙܚ ܠܗ ܩܕ ܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ ܓܘ ܝܘܚܢܢ ܩܦܠܐܘܢ ܕ5 ܘܓܪܓܐ ܕ24: ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܡܢ ܕܫܡܥ ܚܒܪ̈ܢܝ ܘܗܡܢ ܒܡܢܝ ܕܩܡ ܫܕܪܝ، ܐܝܬ ܠܗ ܚܝ̈ܐ ܐܒܕܝܢܝ̈ܐ. ܝܥܢܝ ܚܙܝܡܘܢ، ܡܢ ܕܫܡܥ، ܝܥܢܝ ܦܘܠܚܢܐ، ܘܡܢ ܕܗܡܢ، ܝܥܢܝ ܗܝܡܢܘܬܐ، ܐܝܬ ܠܗ ܚܝ̈ܐ ܐܒܕܝܢܝ̈ܐ، ܘܠܐ ܐܬܐ ܠܕܝܢܬܐ، ܐܠܐ ܒܬ ܦܐܫ ܫܘܢܝܐ ܡܢ ܡܘܬܐ ܠܚܝ̈ܐ. ܐܝܢܐ ܒܗܦܟܬ ܒܐܡܪܐ ܝܠܗ ܡܪܝ ܝܘܚܢܢ ܓܘ ܩܦܠܐܘܢ 3 ܘܓܪܓܐ 36 ܒܐܡܪܐ ܝܠܗ: ܐܝܢܐ ܗܘ ܕܠܐ ܗܡܢ ܒܒܪܘܢܐ ܠܐ ܚܙܐ ܚܝ̈ܐ، ܐܝܢܐ ܟܪܒܐ ܕܐܠܗܐ ܒܬ ܐܬܝ ܥܠ ܪܫܗ. ܐܚܘܢܘ̈ܬܝ، ܘܐܝܟ ܐܚܘܢܘ̈ܬܝ ܐܢܐ ܒܐܬܝܐ ܝܘܢ ܠܦܪܩܐ ܕܐܗܐ ܡܠܘܐܝ، ܒܗܝܒܝ ܝܘܢ ܩܕ ܒܬ ܩܢܚ ܚܕܟܡܐ ܡܢܕܝܢ̈ܐ ܡܢ ܕܐܢܝ ܬܚܡܢܝܬ̈ܐ ܟܠܗ ܕܐܡܝܪܝ ܠܝ، ܘܒܛܠܒܐ ܝܘܢ ܡܢ ܟܠܘܟܘܢ ܐܚܘܢܘ̈ܬܝ ܩܕ ܨܠܝܬܘܢ ܒܕܝܝ ܐܢܐ ܚܛܝܐ، ܫܦܩܬ ܕܡܪܢ ܝܫܘܥ ܡܫܝܚܐ ܐܚܘܢܘ̈ܬܝ ܗܘܝܐ ܥܡ ܟܠܘܟܘܢ. ܐܡܝܢ.